ܚܙܝܢ̈ܐ ܡܝܩܪ̈ܐ، ܟܠ ܕܘܟܐ ܕܝܬܘܢ، ܫܠܡܐ ܥܡܘܟܘܢ. ܐܪܚܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܘܕܐ ܕܝܠܢܝܐ ܝܠܗ ܚܕ ܦܪܨܘܦܐ ܦܪܝܫܐ ܓܘ ܚܩܠܐ ܕܐܬܠܝܛܘܬܐ ܘܬܚܡܐܝܬ ܓܘܬܬܐ ܕܐܩܠܐ، شخصية متميزة في عالم الرياضة وتحديداً كرة القدم. ܗܘܝܐ ܝܠܗ ܛܠܢܐ ܬܒܝܠܝܐ ܩܕܝܡܐ، لاعب دولي سابق، ܒܬܪ ܗܕܟ ܡܫܬܐܠܢܐ ܡܕܒܪܢܝܐ، ثم لاحقاً إداري. ܝܠܗ ܛܠܢܐ ܠܚܘܕܝܐ، اللاعب الوحيد ܡܢ ܥܡܢ ܟܠܕܝܐ ܣܘܪܝܝܐ ܐܬܘܪܝܐ، ܡܢ ܥܡܢ ܡܫܝܚܝܐ، ܕܡܬܘܥܠܐ ܝܠܗ ܓܘ ܓܙܝܪܘܬܐ، بطولة ܒܘܫ ܪܒܬܐ ܓܘ ܕܘܢܝܐ ܓܘ ܬܒܝܠ، ܐܝ ܕܝܠܗ ܟܣܐ ܕܬܒܝܠ، كأس العالم بكرة القدم. ܗܘ ܩܕܡܝܐ ܘܠܕܐܗܐ ܝܠܗ ܗܘ ܐܚܪܝܐ ܡܢ ܥܡܢ ܡܫܝܚܝܐ. ܡܗܝܡܘܢܐ ܝܘܢ ܡܚܒܢ̈ܐ ܕܓܘܬܬܐ ܕܐܩܠܐ ومتابعين ܕܐܗܢ ܝܕܥ ܠܗܘܢ ܕܐܪܚܢ ܕܐܗܐ ܚܠܩܬܐ ܝܠܗ ܡܝܩܪܐ كابتن ܒܣܠ ܓܝܘܪܓܝܣ. ܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ كابتن ܒܣܠ ܒܐܗܐ ܣܘܘܕܐ ܕܝܠܢܝܐ. ܒܣܝܡܐ ܪܒܐ ܪܒܝ، ܪܒܐ ܚܕܝܐ ܝܘܢ ܒܝܬܒܬܝ ܡܢܘܟ ܘܐܝܬ ܠܝ ܪܒܐ ܐܝܩܪܐ إنه ܗܘܢ ܓܘ العراقية السريانية ܘܒܐܘܐ لقاء. ܗܘܝܬ ܪܒܐ ܒܣܝܡܐ، ܐܝܩܪܐ ܐܦ ܩܐܠܢ ܝܠܗ. كابتن ܒܣܠ، ܐܢܐ ܦܪܨܘܦܐܝܬ، ܝܥܢܝ، ܝܘܢ ܗܘܐ ܡܚܒܢܐ ܕܓܘܬܬܐ ومتابع ܡܢ ܙܥܘܪܘܬܝ ܘܥܠܝܡܘܬܝ، ܝܥܢܝ، ܟܡܬܥܘܠܐ وكمتابعة وتشجيع. ܬܚܪܢ ܓܘ ܬܡܢܝ̈ܐ، ܟܐ ܬܚܪܢܘܟ ܡܝܩܪܘܬܘܟ ܓܘ ܬܡܢܝ̈ܐ، ܝܘܬ ܗܘܐ ܓܘ نادي الشباب، ܝܥܢܝ ܐܦ ܠܒܘܫܐ، ملابس نادي الشباب ܝܗܘܐ ܣܡܘܩܐ ܚܫܒܢ، ܠܐ ܝܘܢ ܓܠܝܛܐ. ܒܬܪ ܗܕܟ، نادي الطلبة ܙܝܠ ܗܘܐ ܠܘܟ، ܘܓܘܐ ܓܘܐ ܡܛܐ ܗܘܐ ܠܘܟ ܠܡܓܘܒܝܐ ܕعراق ܐܬܪܝܐ، المنتخب العراقي الوطني. يا ريت ܩܐ توثيق. أنا بصراحة، sorry، ܒܕܝܢ ܡܢ نادي أمانة، ܓܘ أمانة العاصمة. ܐܢܐ ܒܥܝܢ ܚܕ نبذة على البدايات ܕܝܘܟ ܕܐܟܝ ܕܐܡܪܝ. بالبداية ܟܘܬ ܙܥܘܪܐ ܝܘܚ ܗܘܐ، ܝܥܢܝ ܐܢܐ ܛܘܠܐ ܝܘܢ ܓܘ نادي الآثوري. ܒܫܘܝܐ. ܝܥܢܝ ܟܘܬ ܙܥܘܪܐ ܝܘܚ ܗܘܐ، ܝܥܢܝ عمري 16، 17 ܫܢ̈ܐ، ܓܘ فترة ناشئين ܝܠܗ ܡܪܬ، وشباب. ܛܘܠܐ ܝܘܢ ܓܘ نادي الآثوري، اللي ܓܘ جراج أمانة، ܘܡܢ ܚܪܬܐ ܛܘܠܐ ܝܘܢ ܓܘ نادي هومت ܡܢ نادي الأرمني. وبعدين اختيار ܩܡ ܥܒܕܝ ܠܝ ܩܐ نادي الأمانة، ܝܥܢܝ شباب الأمانة، ܒ79 أو 78، 79، ܘܛܘܠ ܠܝ ܚܕ موسم ܡܢ شباب الأمانة، ورأساً ܩܡ ܡܘܣܩܝ ܠܝ الخط الأول ܓܘ نادي الأمانة. وبعدين استمرار ܗܘܐ ܠܝ ܓܘ الخط الأول، ܚܕ ܫܢܬܐ ܛܘܠ ܠܝ، أول ܫܢܬܐ ܛܘܠ ܠܝ ܓܘ دوري ܕعراق، ܡܘܢܝܚ ܠܝ ܥܡܘ ܒܒܐ ܩܡ ܓܪܫ ܠܝ ܩܐ منتخب الوطني. ܝܥܢܝ أول موسم ܐܢܐ ܛܘܠܐ ܝܘܢ ܩܐ نادي الأمانة ܘܛܘܠܐ ܝܘܢ ܓܘ منتخب شباب، وبعدين ظروف الحروب ܫܘܪܝܐ ܕܬܡܢܝ̈ܐ، ܝܥܢܝ ܪܒܐ ܦܝܫܠܗ، ܝܥܢܝ، زحمة، ܘܝܕܥܬ عسكرية، فܐܢܐ ܚܫ ܠܝ نادي الشباب، ܝܕܥܬ تفريغ ܡܢ صباح مرزا ܟܠܗ ܛܠܢܐ ܩܡ ܦܪܩ ܠܗ ܓܘ نادي الشباب، ܘܦܝܫ ܠܝ ܓܘ نادي الشباب حوالي ܚܕ ܫܒܥܐ، ܬܡܢܝܐ، ܐܫܬܐ ܫܒܥܐ ܫܢ̈ܐ. وبعدين ܚܫ ܠܝ نادي الطلبة آخر شي، ܘܒܛܠ ܠܝ ܓܘ سنة، ܝܥܢܝ، 90. 90 ܐܢܐ آخر دوري ܐܡܪܚ ܠܗ اعتزال، ܝܥܢܝ. بدون اعتزال، ܠܐ. ܠܐ ܝܢܐ، ܝܥܢܝ ܚܘܝܕܐ اتحاد ܠܐ ܝܢܐ ܥܒܝܕܐ ܚܕ ܛܥܠܬܐ، اعتزال ܪܘܫܡܝܬܐ. ܐܢܐ بعد ܐܢܐ ܛܠܢܐ ܓܘ منتخب وطني ܝܘܢ ܗܘܐ ܒܝܕ ܥܕܢܐ، ܝܥܢܝ 90، 91 ܓܘ منتخب وطني، عمري ܝܥܢܝ ܓܘ 90 بعد 29 سنة ܝܗܘܐ. ܙܥܘܪܐ ܝܥܢܝ. مبدئياً. بس ظروف ܕبلد ܒܝܕ ܥܕܢܐ، وخاصة ܟܘܬ ܥܒܪ ܦܠܫܐ ܡܢ الكويت، فقرري إنه ܫܩܠܢ ܐܒܗܝ ܘܦܠܛܢ ܒܪܝܐ. ܗܐ، فܒܝܕ ܥܕܢܐ ܐܢܐ قرري ܒܗܝ ܡܢܕܝ ܘܥܒܕ ܠܝ ܚܕ contract ܡܢ كندا، ܩܕ ܛܠܢ ܓܘ كندا، ܡܛܐ ܠܝ كندا حوالي 30 سنة ܝܗܘܐ عمري. فܠܐ ܝܘܚ ܥܒܝܕܐ، ܝܥܢܝ، اعتزال، ܡܢܕܝ، وحتى ܐܢܐ، ܝܥܢܝ، ܒܚܙܝܬ ܠܗ ܒܐܢܝ ܝܘܡܢ̈ܐ، ܛܠܢܐ ܕܘ ܛܘܠܐ ܘܡܝܘܝ بطولات ܘܫܪܘܟܐ ويمثل بلد بأحلى صورة، ܕܘܠܗ ܫܒܩܐ ܘܐܙܠܐ ܠܐ ܐܝܬܢ ܚܕ مباراة اعتزالية ܠܐ ܚܕ ܡܢܕܝ، ܗܝܟ ܡܢܕܝ ܠܝܬ. ܐܝ، طبعاً. ܝܥܢܝ، ܠܐ ܝܘܢ ܒܓܠܝܦܐ ܡܢ ܐܢ ܐܢܫ̈ܐ ܕܐܪ ܡܕܥܪ، ܐܢ قربة، ܐܢ دول، ܝܥܢܝ. ܕܐ ܒܐܬܚ ܠܕܐܢܝ ܡܠܘܐ ܟܠܗ، كابتن، ܡܚܟܚ ܒܣ ܓܘ ܟܠ ܐܬܪܐ ܓܘܢܐ ܐܝܬ بطولتين رئيسية، دوري وكاس، ܚܫܒܢ، ܝܥܢܝ ܫܩܝܠܐ ܝܬܘܢ بطولات دوري على الأقل ܡܢ نادي الطلبة. ܐܢܐ ܒنادي الطلبة ܚܕ موسم ܛܘܠܐ ܝܘܢ ܒܣ. ܚܕ موسم. ܚܕ موسم ܛܘܠܝܐ. Okay، ܓܘ ܒܝܬ عراق، المنتخب الوطني. أتوقع إنه ܡܫܘܪܟܐ ܝܘܬ ܓܘ ܚܕ عدد من البطولات، ܡܨܬ ܝܥܢܝ ܐܢ ܬܚܪܬ ܠܗ ܛܠܢ أكيد. أكيد. أنا أول ما ܛܘܠ ܠܝ ܓܘ كمنتخب وطني سنة يعني 1982، 82 دورة الخليج في أبو ظبي. ܓܘ ܕأبو ظبي ܛܘܠ ܠܝ أنا ܘܒܘܢܝܚܐ أحمد راضي بنفس الوقت ܩܡ ܓܪܫܝ ܠܢ ܩܐ منتخب وطني. ܒܣ ܠܐ ܛܘܠ ܠܢ، ܬܪܘܢܬܢ ܠܐ ܛܘܠ ܠܢ، ܝܥܢܝ ولا لعبة، وحتى احتياط ܠܐ ܬܘܠ ܠܢ، ܟܠܢ ܝܬܒܚ ܗܘܐ ܥܠܠ، إنه بس مشاركة ܡܢ ܕلاعبين وتمرين ܡܢ ܕلاعبين. ܝܥܢܝ ܐܝܐ فكرة ܡܘܢܝܚܐ ܥܡ ܒܒܘ، ܥܡ ܒܒܘ ܗܕܟܐ ܝܗܘܐ. فلأن ܐܝܬܠܢ ܛܠܢܐ، ܝܥܢܝ ܥܕܢܐ ܠܗ إنه ܒܛܠܝ، ܦܩܡ ܥܒܕ ܠܢ تهيؤ ܩܐ ܫܩܠܝܬܘܢ ܫܘܦܐ. ܫܩܠܚ ܫܘܦܐ، وفعلا ܐܝܐ ܡܢܕܝ ܐܝܐ 82. ܐܝܐ 82، ܘدورة خليج، ܝܥܢܝ ܐܚܢܝ ܩܡ ܫܩܠܚ ܗܘܐ ܠܗ. ܓܘ 79. ܠܐ، 82، ܒܣ ܗܘܐ ܠܗ ܚܕ قرار سياسي إنه ينسحب المنتخب الوطني العراقي ܒܗܝ ܥܕܢܐ، ܦܚܫ ܠܗ بطولة ܩܐ كويت ܘܕܥܪܢ. ܠܐ سجل ܠܢ، ܒܣ ܒܬܪܗ ܓܘ ܕ84 ܓܘ مسقط. ܓܘ مسقط عمان، إنه ܐܢܐ ܛܠܢ ܗܘܐ، ܝܥܢܝ ܡܢ منتخب ܘܛܘܠܐ ܛܠܢܐ ܐܣܝܐ، لاعب أساسي. ܝܥܢܝ أساسي واحتياط، ܝܥܢܝ ܠܐ ܝܢ ܗܘܐ بعد أساسي 100%، ܒܣ ܛܠܢ ܗܘܐ، ܫܘܪܟ ܠܝ ܓܘ ܕܐܝܐ بطولة. ܗܝ، ܝܥܢܝ ܓܘ بطولة عمان ܝܘܬ ܗܘܐ ܓܘ ساحة، ܠܐ ܝܘܬ ܗܘܐ ܓܘ مدرجات. ܠܐ، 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 ܗܝ، أكيد. ܠܐ، ܠܐ، ܓܘ ساحة ܝܢ ܗܘܐ. ܘܫܩܠ ܗܘܐ ܠܢ ܗܡܝܢܐ ܝܥܢܝ كأس البطولة ܒܗܝ ܥܕܢܐ. ܘܒܬܪܗ، ܝܥܢܝ، نضجت أكثر بصراحة، ܝܥܢܝ خبرة زادت، نضجت أكثر. ܚܫ ܗܘܐ ܠܢ ܐܠ بطولة المغرب 85، الدورة العربية. الدورة العربية ܩܡ ܫܩܠܚ ܗܘܐ ܠܗ، ܘܡܪܠܝܘܢ ܘكأس، ܝܥܢܝ دورة ܡܪܠܝܘܢ ܝܗܘܐ ܓܘ سنغافورة، ܠܐ سنغافورة، ܝܢ ماليزيا؟ ܠܐ، سنغافورة. صح، ܓܘ سنغافورة ܝܗܘܐ. ܝܥܢܝ ܗܝܓܗ بداية ܐܝܬ ܗܘܐ ܚܕܟܡܐ مشاكل ܓܘ، ܝܥܢܝ بين ܛܠܢ̈ܐ ومدربين، ܛܠܢ̈ܐ ܕܘܠܗ ܒܛܘܠܐ، ܦܪܩ ܠܗ، ܝܥܢܝ ܥܕܢܗ، أو ܝܥܢܝ العمر، من ناحية العمر، ܦܐܬܐ ܠܗ مدربين أنور جسام وأكرم سلمان ܝܗܘܐ، أعتقد، ܝܗܘܐ ܒܐܝܐ بطولة. ܦܚܫ ܠܢ ܠܡܪܠܝܘܢ ܘܝܥܢܝ ܒܕܝܠܢ، ܒܕܝܠܗ منتخب. ܐܦ كأس العرب ܚܫܒܢ ܡܢ منتخب ܡܛܘܠܬ ܓܘ كأس العرب؟ ܐܢܐ ܛܘܠܝܢ ܓܘ 88، نعم، ܓܘ كأس العرب. أولمبياد سيول 88 ܗܡ ܐܦ ܐܝ ܛܘܠܝܢ ܓܘ أولمبياد سيول، نعم. ܘܓܘ تصفيات لوس أنجلس بال84 ܐܢܐ هم موجود ܝܢ ܗܘܐ. تصفيات ܦܝܫܐ ܝܗܘܐ ܓܘ سنغافورة ܝܗܘܐ ܟܠܗ، ܘܩܕ تأهل ܥܒܕ ܠܢ، ܝܥܢܝ، ܓܘ لوس أنجلس. ܒܣ ܠܐ ܝܢ ܛܘܠܐ ܓܘ أولمبياد لوس أنجلس. ܛܘܠܐ تصفيات. ܗܐ، ܝܥܢܝ ܒܗܝ ܥܕܢܐ، ܝܥܢܝ فكرة، ܐܠܗܐ ܡܢܝܚ ܠܗ، أبو سامي، ܥܡܘ ܒܒܐ. ܥܡܘ ܐܠܗܐ ܡܢܝܚ ܠܗ. ܝܥܢܝ ܐܝܬ ܗܘܐ ܠܗ فكرة، ܩܡ ܝܥܢܝ حوالي ܫܒܥܐ ܬܡܢܝܐ ܛܠܢ̈ܐ، ܐܢܐ وأحمد راضي وحارس محمد، ܝܥܢܝ ܟܕ ܪܒܐ ܝܗܘܐ، ܟܠܢ ܩܡ ܫܚܠܦ ܠܢ، ܡܘܝܐ ܠܗ ܛܠܢ̈ܐ ܚܕܬܐ ܘܩܡ ܫܩܠ ܠܗ ܩܐ أولمبياد. نازل، يرجع الكرة إلى ناطف. ناطف إلى باسل جورجيس، يقدم باسل إلى أحمد راضي، باسل جورجيس، مو تسلل، مو تسلل، مو تسلل! الهدف الثاني للمنتخب الوطني. باسل جورجيس بهجمة سريعة، مو تسلل، ويا أحمد راضي، واحد اثنين، ويسجل الهدف الثاني، راوغ الحامي الهدف. النتيجة الآن هدفين للعراق مقابل لا شيء للمنتخب السعودي. ܐܦܢ ܙܠ ܠܢ ܠ88 أولمبياد سيول، ܕܥܪܢ ܠأولمبياد لوس أنجلس 84، ܩܪܒܘܢܚ ܠ86 كأس العالم ܓܘ مكسيك، المشاركة الوحيدة ܗܠ ܗܕܝܐ ܕمنتخب ܕعراق. ܘܡܝܩܪܘܬܘܟ ܐܝܟ ܕܐܡܝܪܝ ܒܫܘܪܝܐ ܝܘܬ ܛܠܢܐ ܟܪܣܛܝܢܐ ܝܢ ܡܫܝܚܝܐ ܝܢ ܐܡܪܚ ܡܢ ܥܡܢ ܟܠܕܝܐ ܣܘܪܝܝܐ ܐܬܘܪܝܐ الوحيد ܝܘܬ ܡܫܘܪܟܐ ܓܘ كأس العالم لكرة القدم. طبعا ܐܗܐ بطولة ܝܠܗ ܚܠܡܐ، ܝܥܢܝ ܝܠܗ حلم ܩܐ ܟܠ ܚܕ ܛܠܢܐ، ܩܐ ܟܠ ܚܕ لاعب، وخصوصا لاعبين ܝܥܢܝ ܕܐܢܝ منتخبات ܠܐ ܐܢܬ ܝܠܗ بالمستوى الأول ܓܘ ܕܘܢܝܐ. ܡܐ ܐܝܬܠܘܟ ܕܟܪܐ، مواقف ܓܘ ܕܐܝܐ مشاركة كأس العالم؟ ܝܥܢܝ كأس العالم ܚܕ ܡܢܕܝ ثاني ܝܠܗ، ܗܘ ܡܢ أولمبياد، ܝܥܢܝ ܠܐ ܝܠܗ دورة خليج، ܠܐ ܝܠܗ ܡܪܠܝܘܢ، ܠܐ ܝܠܗ ܚܕ ܡܢܕܝ ܦܪܝܫܐ ܕܓܢܗ ܝܠܗ ܐܡܪܚ. ܦܪܝܫܬܐ ܝܠܗ، ܟܠ ܡܢܕܝ ܓܘܗ ܦܪܝܫܐ ܝܠܗ، ܝܥܢܝ ܗܪ ܟܠ ܡܢܕܝ ܡܢ إعلام، ܡܢ ملاعب، ܡܢ ܐܢܫ̈ܐ، ܡܢ شارع، ܡܢ ܟܠ ܡܢܕܝ، ܡܢ فندق، ܡܢ ܟܠ ܡܢܕܝ غير شكل ܝܠܗ. ܐܢܐ صحيح أول ܛܠܢܐ ܣܘܪܝܝܐ ܛܘܠܝܢ ܓܘ كأس العالم ܘܐܚܪܝܐ ܝܘܢ، ܒܣ أتمنى، ܝܥܢܝ، أتمنى ܗܘܝ شباب ܐܬܝ ܒܬܪܢ. ܐܝ ܕܝܕܥܬ ܪܒܝ إنه ܐܚܢܝ ܐܝܬܠܢ ܬܠܬܐ ܣܘܪ̈ܝܐ، مثلا، تحياتي إلى كابتن دوغلاس عزيز. يعني، هو الوحيد ܦܝܫܐ ܝܠܗ كابتن منتخب العراق ܟܣܘܪܝܐ. ܟܣܘܪܝܐ. ܘܐܝܬܠܢ ܐܠܗܐ ܡܢܝܚ ܠܗ ܥܡܘ ܒܒܐ. ܥܡܘ ܒܒܐ نار على علم. نار على علم، وكله بطولات، يعني، ܠܗܕܝܐ ܐܢܫ̈ܐ يتغنون بإنجازاته. ܥܡܘ ܒܒܐ. ܘܐܢܐ ܐܝܬܠܝ ܐܝܐ ميزة أيضا إنه أول ܚܕ وآخر ܚܕ. فܐܚܢܢ ܐܝܬܠܢ إمكانيات ܟܣܘܪ̈ܝܐ كبيرة، بس مع الأسف ܒܐܢܝ ܝܘܡܢ̈ܐ ܠܐ ܝܘܚ ܒܚܙܝܐ أبدا. يعني، ܚܕ لاعب ܠܝܬܠܢ ܛܠܢܐ ܓܘ دوري ܟܠܗ ܗܘܐ ܡܢ ܣܘܪܝܐ بأي نادي. فܐܝܐ مشكلة ܓܘܪܬܐ ܝܠܗ. وثانيا، ܐܚܢܢ ܫܒܘܩ ܡܝܬܚ ܠܗ ܚܕ ܡܢܕܝ، ܠܝܬ ܟܠ ܓܒܐ ܕܝܢ، ܟܠ ܐܢܝ ܐܢܫ̈ܐ ܕܫܘܪܟܐ ܠܗܘܢ ܓܘ العملية السياسية، ܓܘ ܗܕܝܐ، ܗܝܟ ܚܕ ܠܐ ܕܪܐ ܒܠܐ ܐܠܘܟ. ܝܥܢܝ ܫܘܬܐܣ̈ܐ ܣܝܣܝ̈ܐ، ܓܘܫܡ̈ܐ ܣܝܣܝ̈ܐ، ܐܘܡܬܢܝ̈ܐ، ܠܝܬ ܠܗܘܢ ܝܨܝܦܘܬܐ، اهتمام بمجال الرياضة وتحديدا مثلا كرة قدم ܝܢ ܛܠܝܬ̈ܐ. ܚܕ سلام ܠܐ ܒܩܪܝ ܠܘܟ، ܚܕ ܫܠܡܐ ܠܐ ܡܚܝ ܠܘܟ. ܝܚܙܝ ܠܘܟ ܡܢ ܠܐܟܐ ܚܕܪܝ ܡܢ ܠܐܟܐ، ܠܐ ܝܕܥܢ ܩܡܘ، ܝܥܢܝ، ܐܝܬܢ ܚܕ ܡܢܕܝ غريب ܝܠܗ، ܝܥܢܝ. زين، ܐܚܢܢ ܩܡܘ إنه ܐܢܫ̈ܐ، صحيح ܐܚܢܢ ܟܠܢ عراقيين ܝܘܚ، زين، ܐܢܫ̈ܐ غير ܐܬܝ ܡܚܒܝ ܘܝܬܒܝ ܘܝܥܒܕܝ ܟܠ ܡܢܕܝ. زين، ܐܚܬܘܢ ܩܡܘ ܚܙܝܬܘܢ ܡܢ ܠܐܟܐ ܚܕܪܝܬܘܢ ܡܢ ܠܐܟܐ؟ ܝܥܢܝ، 99%. ܒܣ ܚܕ ܐܢܫܐ ܒܩܪ بين فترة وفترة، ܒܣ عماد يوحنا. ܒܣ غيره ܗܝܟ ܚܕ ܠܝܬ. ܒܣܒܪܚ ܕܡܛܝܐ ܐܝܐ ܐܓܪܬܐ ܩܐ ܟܠܗ ܫܘܬܐܣ̈ܐ. ܡܘ ܝܠܗ ܣܒܒ؟ ܠܐ ܝܕܥܚ. ܒܣܒܪܚ ܕܡܛܝܐ ܐܝܐ ܐܓܪܬܐ. كابتن، ܒܐܡܪܐ ܝܘܬ ܐܢܬ ܠܚܘܕܝܐ الوحيد ܓܘ كأس العالم، كابتن دوغلاس ܗܘܝܐ ܝܠܗ قائد ܕمنتخب، كابتن عمو غني عن التعريف، ܟܠܚ ܟܣܠܗ. ܐܢܐ ܓܘ ܒܕܝܡܘܬܐ، ܒܐܡܝܢܘܬܐ ܐܡܪܢ ܩܐ ܚܘܪ̈ܢܐ، ܐܝܬܢ ܦܘܪܫܘܢܝܐ، فرق ܒܝܠ ܣܒܪܐ ܘܒܝܠ ܚܫܒܬܐ، ܝܥܢܝ ܐܝܬ فرق بين التمني والتوقع. نعم. ܠܐ ܝܠܗ؟ أكيد. ܐܢܐ أتمنى. ܝܥܢܝ ܐܝܐ ܐܡܪܢܗ ܒܝܠ ܗܢܓܘܬܐ، مزاح، ܘܐܦ ܝܠܗ ܫܪܪܐ، حقيقة. ܝܥܢܝ ܐܢܐ ܐܝܟ متابع ܡܚܒܢܐ ܕܐܗܐ ܐܬܠܝܛܘܬܐ، ܐܗܐ رياضة، أتمنى وܟܠܢ نتمنى ܚܕܐ ܓܗܐ ܐܚܪܬܐ ܡܛܚ ܠܕܐܗܐ بطولة ܪܒܬܐ، كأس العالم، ܘܗܘܐ ܚܕ ܛܠܢܐ ܡܢ ܒܢܝ̈ ܥܡܢ ܓܘܗ. ܐܝܢܐ أتوقع ܐܢܬ ܐܚܪܝܐ ܒܗܘܬ. على الأقل خلال ܐܡܪܚ المدى القريب والمتوسط، ܟܡܐ ܫܢ̈ܐ ܕܝܢܐ ܒܐܬܝܐ، حسب ܝܥܢܝ وضع ܒܚܙܝܐ ܝܘܢ ܝܥܢܝ ܐܢܐ. ܪܒܝ، ܗܕܝܐ ܐܝܬܠܢ ܛܠܢܐ، وخاصة ܐܢ ܕܘܠ ܛܘܠ ܓܘ Europe، ܝܥܢܝ ܐܝܬܠܢ ܪܒܐ ܛܠܢܐ ܟܪ̈ܣܛܝܢܐ ܝܠܗܘܢ، ܐܝܛܠܝܐ ܓܘ سويد، ܓܘ ܗܘܠܢܕܐ. تصفيات ܐܘܦ ܕܪܓܐ ܬܠܬܐ ܐܪܒܥܐ ܠܐ ܡܨܝ. ما يخالف، ܐܢܘ ܙܥܘܪ̈ܐ ܝܠܗܘܢ، ܒܣ ܐܝܘܢ ܐܝܟܐ ܝܠܗ، ܐܝܘܢ إنه دولة، كأس العالم ܠܐ ܝܠܗ سهل، لأنه ܐܝ فريق ܝܠܗ تهيؤ ܒܥܒܕܬ ܒܙܬ كأس العالم، ܠܐ ܝܠܗ. أكيد ܠܐ. لازم دولة كاملة ܗܘܝܐ ܗܝܪܬܐ ܩܐ منتخب. ܕܐܟܝ ܝܗܘܐ ܓܘ الثمانينات. دعم وإمكانيات. ثمانينات حمل دولة كلها صعدنا لكأس العالم. ܠܐ ܝܠܗ إنه اتحاد قدم ܝܠܗ ܒܣ، اتحاد قدم صحيح ܝܠܗ الثقل، ܒܣ ܝܪܕ ܠܗ مساعدات كثير. ܐܢܐ ܠܐܟܐ ܒܥܝܢ ܐܡܪܢ كابتن، ܝܥܢܝ ܦܚܠܬܐ المقاطعة، ܝܠܗ ܣܘܕܐ، حوار. ܐܝܬܠܢ ܬܠܬܐ ܐܪܒܥܐ نقاط معادلة ܩܕ ܚܕ منتخب ܡܨܐ ܡܛܐ ܠܚܕ إنجاز. ܐܝܬܠܘܟ ܩܕܡܝܬܐ دعم حكومي، ܕܬܪܝ ܐܝܬܠܘܟ إنه ܚܘܝܕܐ، اتحاد، ܗܘܐ إدارة جيدة وتخطيط جيد. ܕܬܠܬܐ ܐܝܬܠܘܟ كادر تدريبي ومدرب على مستوى. ܕܐܪܒܥܐ ܐܝܬܠܘܟ مواهب، مجموعة ܛܠܢ̈ܐ تنجمع ܓܘ ܕܗܝ فترة من مواهب. ܣܩܬܢ لكأس العالم 86. ܐܝܢܝ ܡܢ ܕܐܢܝ ܝܗܘܐ ܒܘܫ مؤثرة؟ ܡܘ 86، ܡܘ 86 ܛܠܢ̈ܐ ܟܠܗܘܢ ܚܙܝܬ ܠܗܘܢ مؤسسين، ܝܥܢܝ تأسيس ܕܝܗ ܨܦܝܝ ܝܗܘܐ. إذن ܐܚܢܢ الفئات العمرية ܕܝܢ ܪܒܐ ܨܦܝܝ ܝܗܘܐ ܩܕܡܬܐ، ܝܥܢܝ ܓܘ نهاية السبعينات اللي ܐܢܐ ܛܘܠܝܢ إلى، ܝܥܢܝ، كل الثمانينات، الفئات العمرية، ܝܥܢܝ، كانت بالقمة. ܘܐܙܠܝ ܗܘܘ بطولات ܐܚܪܢ ܓܘ سويد، ܓܘ دنمارك، ܓܘ Europe ܪܒܐ ܐܙܠܝ ܗܘܘ، صحيح. ܘܫܩܠܝ ܗܘܘ ܠܗܘܢ ܐܢ ܘܐܝܟ ܐܝܬ ܗܘܐ ܠܢ مدربين، ܝܥܢܝ مختصين، ܝܠܗ ܒܐܡܪܐ ܩܐܠܘܟ مختصين ܓܘ فئات عمرية ܒܣ، ܝܥܢܝ ܠܐ ܐܙܠܝ، صح ܐܘܢ مبدع ܝܠܗ. ܦܝܫܝ ܗܘܘ ܓܘ فئات عمرية. ܗܐ، ܐܘܢ مبدع، ܗܐ، ܦܝܫܝ ܗܘܘ. ܡܡܛܝ ܗܘܘ ܛܠܢ̈ܐ ܐܡܪܚ ܩܐ منتخب الشباب ܘܩܐ منتخب وطني ܘܐܢܝ ܗܪ ܡܝܬܝ ܗܘܘ ܚܕܟܡܐ ܚܕ̈ܬܐ ܙܥܘܪ̈ܐ. ܗܪ ܠܐ ܐܙܠܝ ܗܘܘ ܡܢܗ مثلا، ܫܩܠܝ ܗܘܘ مثلا ܐܙܠܝ ܗܘܘ ܠܕܘܟܬܐ، ܦܝܫܝ ܗܘܘ مدرب منتخب وطني. ܝܥܢܝ هو جاي، ܘيعني مدربين مثلا، أتذكرهم، المرحوم نصرت ناصر، الله يطول عمره الكابتن زي إسحاق، ممتاز يلدو، كثيرين، يعني، كثيرين مدربين اللي ܡܠܦܢܐ مدرب ܙܝܥܐ ܐܝܣܚܩ ܝܗܘܐ ܚܕ ܡܢ مدربين ܩܕܡܝ̈ܐ ܕܝܠܗ ܕܘܪܒܐ ܩܐܠܘܟ كابتن؟ يعني الفضل كبير. الفضل كبير ܩܐ ܐܘܐ شخصية رهيبة، ܓܘ ثقافة، ܓܘ علم، ܓܘ أخلاق، ܓܘ ܟܠ ܡܢܕܝ. ܟܠ ܫܠܡܐ يعني ܡܐܡܪܢܘܟ من الألف للياء هو. ܟܠ ܐܝܩܪܐ ܘܫܠܡܐ ܩܐ ܕܝܗ. ܓܘ ܕܐܢܝ ܢܘܩܙ̈ܐ ܕܝܘܚ ܕܪܫܐ ܓܘܗ كابتن، ܝܥܢܝ ܒܥܝܢ ܬܚܪܢ ܚܕܟܡܐ ܫܡܢ̈ܐ ܘܡܛܐ ܘܡܐ ܫܦܝܪ ܗܝܪܬ ܠܝ، ܝܥܢܝ ܐܡܪܚ ܗܕܝܐ جيل ܕخمسينات وستينات ܝܗܘܐ جيل ܕحامد فوزي goalkeeper، ܝܗܘܐ جيل ܕعمو بابا، ܟܛܠܢܐ، ܝܥܢܝ عادل جرجيس، أديسون، ܐܢܐ ܗܘܐ، ܝܘܪܐ. جيل ܕ70 ܘܫܘܪܝܐ ܕ80 ܝܗܘܐ جيل ܕهادي أحمد، علاء أحمد، فلاح حسن، علي كاظم، عبد، دوغلاس، مجبل. جيل ܕ80 ܘܓܘ ܫܘܪܝܐ ܕ90 ܝܗܘܐ جيل ܕܝܘܟ ܐܚܪܢܐ، رعد حمودي، عدنان درجال، ناظم شاكر، باسل جورجيس، ناطق هاشم، حسين سعيد، أحمد راضي. جيل ܕ90 ܝܗܘܐ جيل ܕعماد هاشم، سعد قيس، ليث حسين، حبيب جعفر، نعيم، رياض عبد العباس ܘܫܪܟܐ. جيل ܕ2000 ܘܠܥܠ ܚܘܫ ܐܡܪܚ ܝܗܘܐ جيل ܕنور صبري، يونس محمود، نشأت أكرم، ܡܓܘܒܝܐ ܕعراق ܕܫܩܠ ܠܗ ܓܙܝܪܘܬܐ بطولة آسيا 2007، ܐܦ ܐܝ ܝܗܘܐ ܓܗܐ ܩܕܡܝܬܐ ܕܝܘܚ ܫܩܠܐ ܐܗܐ بطولة، ܘܗܠ ܗܕܝܐ ܝܗܘܐ ܒܣ ܗܝ ܓܗܐ 2007. جيل ܕܐܡܪܚ يونس محمود ونشأت أكرم ܘܐܢܝ ܡܛܠܢ̈ܐ. ܒܬܪ 2007، ܐܡܪܚ 2010 ܗܠ ܐܕܝܘܡ ܝܘܡܐ، جيل ܕܡܢܝ ܝܠܗ؟ ܕܟܘܪܝ ܫܡܢ̈ܐ مقابل ܕܐܢܝ ܕܩܡ ܬܚܪܢܗ. يعني ܐܢܝ جيل ܕܐܬܐ ܠܗ علي عدنان وهمام وسيف سلمان ومصطفى ناظم، ܐܢܝ ܐܬܐ ܠܗܘܢ، يعني بالأخير، يعني ܒܬܪ، ܛܠܢ̈ܐ ܨܦܝܝ ܝܢܐ، ܐܚܟܝ ܠܝܬ ܚܕ إنجاز. ܠܝܬ ܚܕ إنجاز. ܚܙܝ، ܐܢܐ ܡܘ ܐܡܪܝ ܩܐܠܘܟ؟ ܐܢܐ ܐܡܪܝ ܩܐܠܘܟ ܐܚܢܝ أول ما ܒܕܝܠܢ، إنه تأسيس ܕܝܢ ܨܦܝܝ ܝܗܘܐ، فئات عمرية. احنا نفتقر إلى الفئات العمرية لهاي اللحظة. ܝܥܢܝ ܐܕܝܘܡ كابتن ܐܢ ܒܩܪܢܘܟ ܐܝܟܐ ܝܠܗ صعوبة إنه ܚܕܐ ܓܗܐ ܐܚܪܬܐ ܬܢܚ ܠܗ ܐܘܐ ܢܨܚܢܐ إنجاز ܕܡܛܝܬܐ لكأس العالم؟ وين صعوبة تكرار هذا الإنجاز تحديداً؟ أوكي، أنت يراد لك لاعبين، ܒܥܝܐ ܠܘܟ ܛܠܢ̈ܐ تأسيس صحيح. يعني ܡܢ ܙܥܘܪܘܗ. يعني ܐܬܐ ܠܝ ܐܢܐ ܛܠܢܐ ܘܨܦܝܝ ܝܠܗ ܛܠܢܐ ܘܒܣ عمره 22، 23 سنة، وكمنتخب وطني مدربين، ܐܢܐ ܠܐ ܡܨܢ ܗܝܟ ܡܢܕܝ صلحن، يعني ܕܚܝܠܐ ܐܘܢ ܟܛܠܢܐ. يعني ܡܢ ܗܘ ܙܥܘܪܐ ܝܠܗ إنه مدربين ܕܒܩܝ ܠܗ، ܕܐܟܝ يعني صقل مواهب. ܠܐ ܐܚܟܝ ܓܘ تدريب ܚܫܒܢ، ܐܦ ܓܘ تغذية، ܐܦ ܓܘ أحمال بدنية، ܠܐ، ܠܐ، ܓܘ ܟܠ ܡܢܕܝ، حتى ܓܘ أسلوب ܕܗܡܙܡܬܐ، ܓܘ الثقافة الكروية، العقلية. طبعاً ܗܕܟܐ ܝܠܗ، يعني ܠܐ ܝܠܗ ܒܣ إنه ܒܙ تمرين ܥܒܕܬ ܒܬܬ. يعني إجباري ܥܒܕܝ ܗܘܐ ܠܢ ܐܚܢܝ لازم ܐܙܠܬ مدرسة. يعني مدرسة ضروري ܝܠܗ إنه ܐܙܠܬ مدرسة ܘܛܠܬ. مدربين ܠܐ ܩܒܠܝ ܗܘܐ طالب، مثلاً لاعب ܠܐ ܐܙܠ مدرسة، ܠܐ ܩܒܠܝ ܗܘܐ ܠܗ ܓܘ ܡܢܢ. فكبيرة يعني ܟܠܢ ܐܚܢܢ ܒܗܘ وقت ܓܙܬ ܗܘܐ ܠܗ، يعني أقل شي خريج إعدادية. فيعني ضروري ܝܠܗ جداً مدرسة، فܗܕܝܐ ܒܐܢܝ ܝܘܡܢ̈ܐ ܠܐ ܝܘܚ ܒܚܙܝܐ ܐܝ ܡܢܕܝ بصراحة. ܝܥܢܝ ܐܢܐ ܐܡܪܢ كابتن، ܗܕܝܐ ܒܪܢܫܘܬܐ ܟܡܐ 7 ܡܠܝܪ̈ܐ، 8 ܡܠܝܪ̈ܐ ܝܠܗ، ܘܟܠܗ ܒܪܢܫܐ ܒܦܓܪܐ ܝܠܗ ܗܪ ܗܘ ܦܓܪܐ، ܝܥܢܝ ܐܢ ܗܕܡ̈ܐ أعضاء خارجية، ܪܫܐ، ܐܝܕܬܐ، ܐܩܠܬܐ، أعضاء داخلية الجسم، ܗܪ ܐܢܝ ܝܢܐ. ܐܝܢܐ ܩܡܘܕܝ ܚܕܟܡܐ ܝܢܐ ܪܒܐ ܦܪ̈ܝܫܐ، ܠܐ ܐܚܟܝ ܝܥܢܝ ܒܓܘܬܐ ܕܐܩܠܐ كرة قدم، ܟܠ ܐܬܪܐ ܐܝܬܢ ܒܚܕ رياضة، ܘܩܡܘ، ܝܥܢܝ ܐܝܟ ܛܘܦܣܐ، كمثال، الصين ܝܠܗ 1 ܡܠܝܪܐ ܘܦܠܓܐ. ܐܝܢܐ ܐܬܪ̈ܘܬܐ ܐܚܪ̈ܢܐ ܐܝܟ German ܝܢ ܐܝܛܠܝܐ ܝܢ برازيل ܝܢ ܒܠܟܐ ܟܡܐ ܡܠܝܘܢ̈ܐ، ܥܣܪ̈ܝܬܐ ܡܠܝܘܢ̈ܐ ܝܠܗ. ܐܝܢܐ ܗܝܟ ܥܕܢܐ ܠܐ ܡܨܝ طبيعة جسم الشخص، طبيعة جسم البلد. يعني ܐܢܘ متميزين ܝܠܗ ܓܘ سباحة، متميزين ܝܠܗ ܓܘ جمناستيك. ܗܪ ܗܘ ܒܪܢܫܐ ܝܠܗ، ܗܪ ܗܘ ܠܐ، ܠܐ، طبيعة ܗܕܝܐ أمريكان ܩܡܘ ܝܠܗ متميزين ܓܘ basketball؟ سلة. Basketball، ܐܢܐ ܕܝܗ ܝܠܗ. ܝܥܢܝ ܓܘ ܐܬܪ̈ܘܬܐ ܐܚܪ̈ܢܐ ܠܝܬܢ ܛܠܢ̈ܐ ܪ̈ܝܫܐ. ܗܐ، ܒܣ ܠܐ ܝܠܗ ܕܐܟܝ ܕܡܩܝܡܝ ܠܗ ܡܢ ܙܥܘܪ̈ܐ. إذن، يعني مدارس ܝܠܗ. الأساس ܝܠܗ ܙܥܘܪܘܬܐ. مدارس ܝܠܗ، طبعاً. ܟܠܚ ܟܣ ܕܐܘ ܢܘܩܙܐ. ܟܠ رياضة، ܐܣܐ، أساس ܕܝܗ ܝܠܗ ܡܢ ܙܥܘܪܘܬܐ. إعداد علمي صحيح. 100%. ܓܘ تدريب، ܓܘ تغذية، ܓܘ لياقة بدنية، ܓܘ ثقافة عامة. ܐܝܐ ܟܠܗ ܡܡܛܝܐ ܠܘܟ الإنجاز. ܪܒܐ ܨܦܝܝ. فܐܘܐ ܠܘܟ ܐܢ ܟܫܚܬ ܒܐܢܝ ܡܢܕܝܢ̈ܐ، بعدين ܒܬ ܐܬܐ ܠܘܟ إنجاز. ܒܣ ܒܥܝܐ ܠܗ تخطيط عدل وصرف أموال، يعني، جيدة تكون ܩܐ ܟܠ فريق. لأن ܠܐ ܝܠܗ سهل، ܠܐ يله سهل إنه منتخب ܝܣܩ كأس العالم أو منتخب ܫܩܠ بطولة. أبداً ܠܐ ܝܠܗ سهل. يعني ܐܚܢܝ ܒܗܘ ܥܕܢܐ، ܒܗܘ ܥܕܢܐ ܝܘܚ ܗܘܐ، ܝܗܘܐ ܠܢ طيارات خاصة، ܐܙܠܚ ܗܘܐ ܘܐܬܚ ܗܘܐ ܓܘ طيارة خاصة. ܝܥܢܝ ܗܕܝܐ ܕܗܘܐ ܠܗ طيارة خاصة ܘܟܠ ܝܘܡ ܡܚܝ ܠܗ ܦܬܢ. ܝܒܐ طيارة خاصة، طيارة خاصة. So ܡܘ ܝܠܗ، ܒܢܬܚ ܒܘܛܠܝ. ܐܘܐ ܚܕ ܡܢܕܝ ܒܘܫ ܦܫܝܛܐ ܝܠܗ ܕܦܐܫ ܡܘܩܪܒܐ ܩܕ ܐܘܐ ܝܗܠܐ، ܐܘܐ فريق، ܐܘܐ ܡܓܒܝܐ ܥܒܕ ܚܕ إنجاز. ܝܐ الله. Okay، ܗܕܝܐ ܓܘ ܕܐܢܐ ܐܝܟܢܘ̈ܬܐ، ܓܘ ܕܐܢܐ ܐܗܘܠܬ̈ܐ ܐܡܪܚ، ܗܕܝܐ ܝܘܚ 2022 وتصفيات كأس العالم ܩܘܪܒܢܗ ܠܚܬܡܬܐ ܘܠܐ ܡܨܐ ܠܗ ܡܓܒܝܐ ܕܝܢ، ܝܥܢܝ، ܡܛܐ ܠܚܕ ܦܠܛܐ ܕܝܗܘܐ ܣܦܪܐ جماهير ومدربين ܚܕ ܒܬܪ ܕܗܘ ܐܚܪܢܐ ܗܘܐ ܠܗ ܘܣܗܡܐ ܙܘܕܐ ܝܗܘܐ أجانب. ܠܐܟܐ ܐܝܬܢ ܚܕ ܒܘܩܪܐ ܒܐܬܝܐ ܝܠܗ ܓܢܗ ܒܓܢܗ، ܚܕ سؤال. للكرة العراقية، ܠܐ ܐܡܪܚ أندية، على مستوى المنتخبات. نعم. أيهما أفضل، المدرب الأجنبي ܝܢ المدرب المحلي الوطني؟ ܘܩܡܘ، لماذا؟ ܗܐ، ܝܥܢܝ، هي حسب الظرف، حسب الظرف والمكان والبطولة. ܐܢܐ ܚܙܢ واللاعبين ممكن ܐܡܪܚ؟ واللاعبين طبعاً. مؤخراً، ܝܥܢܝ حسب الظروف كابتن، لا، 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 لاعبين. ܟܠ ܫܢܬܐ ܬܪܝ ܫܢ̈ܐ ܡܝܚ، لا، حسب الظرف. ܗܕܝܐ ظرف ܕܝܗ. حالياً، ܗܐ. ܗܕܝܐ ܐܬܐ ܠܗ، ܩܡ ܦܠܛܝ ܠܗ ܟܬܢܝܟ. Okay. ܓܠܛܐ 100% ܡܝܘܚ مدرب أجنبي. ܘܒܬܪ ܡܢܗ ܡܘ ܝܠܗ ܐܕܦܘܟܬ مدرب عالمي. ܗܐ، ܒܣ ܓܠܛܐ ܝܠܗ. ܟܡܐ ܝܪ̈ܚܐ ܩܡ ܦܠܛܝ ܠܗ. ܗܐ، والدليل ܚܙܝ نتائج ܗܘܐ ܠܗ. من أي مرحلة لازم عراقي ܗܘܐ. ܒܬܪ ܟܬܢܝܟ؟ ܒܬܪ ܟܬܢܝܟ، خلص. ܗܘܐ محلي؟ ܗܐ، لازم ܗܘܐ محلي. ܒܘܫ ܝܕܥ ܠܗ لاعبين، ܟܠ ܡܢܕܝ ܒܘܫ، ܟܠ ܡܢܕܝ، ܟܠ ܡܢܕܝ. ܐܝ، ܟܠ ܡܢܕܝ. ܡܐ ܝܠܗ ܘܗܕܝܐ ܡܝܠܗ محلي، ܐܝܬܠܢ ܬܪܝ ܛܘܠܝܬ̈ܐ. ܦܝܫܐ. ܐܢܐ متفائل ܡܢ محلي ܒܩܪܡܚ ܠܗ ܬܪܝ ܛܘܠܝܬ̈ܐ. ܐܝܡܢ ܗܘܝܐ ܐܝ مرحلة إنه ممكن ܣܢܩܬ ܚܕ مدرب أجنبي ܘܬܗܘܐ ܚܕ ܫܡܐ ܓܘܪܐ؟ ܝܥܢܝ ܡܬܦܪܩܐ تصفيات. ܠܐ، ܝܥܢܝ قصدي ܓܘܢܐܝܬ بشكل عام، ܠܐ ܝܠܗ قصدي إنه ܒܐܢܝ ظروف ܕܗܕܝܐ، بشكل عام ܝܥܢܝ. ܝܥܢܝ ܗܘܐ ܠܗ ܒܘܕܐ مدرب أجنبي ܐܬܐ، أول شي ܝܚܝܐ ܓܘ بلد، تأسيس ܥܒܕ ܠܐܟܐ، ܘܗܘܐ ܠܗ ܚܕ فكر عالي، ܝܥܢܝ سيطرة ܥܒܕ حتى الدوري، ܐܘܢ ܝܥܢܝ ܐܢܝ مدربين، ܐܢܝ ܝܡܬܒ برامج الدوري أيضاً ܝܡܬܒ ܠܗ ܫܪܟܐ ܓܘܝܗܝ. ܐܝ، ܫܪܟܐ ܓܘܝܗܝ، طبعاً. إعداد برامج الدوري. ܩܡܘ ܟܠ ܐܘ دوري مصلحة المنتخب الوطني ܦܐܫ. ܝܥܢܝ ܟܠ ܐܝܐ مصلحة المنتخب الوطني، فܒܗܝ ܥܕܢܐ ܒܚܙܬ منتخب وطني ܕܐܟܝ ܗܘܐ بصورة رائعة. فܟܠ ܡܢܕܝ وقت ܝܠܗ، مدرب ܡܝܬ ܠܗ، ܐܝܬ مدربين ܪܒܐ ܨܦܝܝ ܝܠܗ، ܡܝܬ ܠܗ، ܒܣ ܝܗܒܬ ܠܗ مساحة، ܝܗܒܬ ܠܗ وقت. ܚܘܬ ܐܙܠ ܐܬܐ إلى أن توصل مرحلة إنه، وصل مرحلة إنه خلص، يعني هذا الرجل راح الناتج ماله والثمر ماله راح نشوفه. بعد ما أسس بشكل جيد، أكيد، طبعاً. ܒܝܗܒܐ ثمار. ولا إحنا ب10 سنين نبدل 12 مدرب، 12 مدربين ܐܚܢܝ ܡܒܕܠܝ أو أكثر والله خلال 10 سنين. فهي مشكلة. ܓܘ 10 ܫܢ̈ܐ ܡܫܘܚܠܦܚ 12 مدربين، ܐܝܬܢ ܚܕܟܡܐ ܡܓܒܝܐ منتخبات ܐܝܟ ألمانيا، جرمان، ܓܘ 16 ܫܢ̈ܐ ܚܕ مدرب ܗܘܐ. ܗܐ، ܠܐ، ܐܚܢܝ ܠܐ ܝܠܗ 10 ܫܢ̈ܐ، ܝܥܢܝ، ܗܕܟܐ، ܒܣ ܝܥܢܝ كبيرة ܝܠܗ، ܝܥܢܝ، ܐܢܐ ܬܚܪܢ، ܐܢܐ 8 ܫܢ̈ܐ ܠܐܟܐ ܝܘܢ، ܪܒܐ مدربين ܐܬܐ ܠܗܘܢ، ܪܒܐ، ܝܥܢܝ، خلال 7، 8 سنين أو 9 سنين، ܝܥܢܝ، سبع مدربين حوالي. ܗܕܟ ܝܠܗ. كثير. ܪܒܐ ܨܦܝܝ كابتن، ܫܩܠܚ ܠܢ ܚܕ ܡܢܝܚܬܐ ܟܪܝܬܐ، ܚܕ ܦܣܘܠܐ ܘܡܢܕܪܫ ܕܥܪܚ ܩܕ ܬܡܡܚ ܐܗܐ ܣܘܕܢ ܒܣܝܡܐ. ܚܙܝܢ̈ܐ ܡܝܩܪ̈ܐ، ܚܕ ܦܣܘܠܐ ܟܪܝܐ ܘܡܢܕܪܫ ܒܬ ܕܥܪܚ. ܦܘܫܘܢ ܥܡܢ. ܡܢܕܪܫ ܕܥܪܚ ܥܡܘܟܘܢ ܚܙܝܢ̈ܐ ܚܒܝܒ̈ܐ ܘܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܕܐ ܕܝܠܢܝܐ، ܟܕ ܥܡܢ ܝܠܗ كابتن ܒܣܠ ܓܝܘܪܓܝܣ، ܛܠܢܐ ܬܒܝܠܝܐ قديما، لاعب دولي سابق، ܘܝܗܘܐ ܡܫܬܐܠܢܐ ܡܕܒܪܢܝܐ ܕܡܓܘܒܝܐ ܕعراق. كابتن ܒܣܠ، ويكيبيديا الموسوعة الحرة ܒܐܡܪܐ ܝܠܗ، ܒܣܠ ܓܝܘܪܓܝܣ أحد أفضل ثلاثة لاعبي خط وسط مروا في تاريخ الكرة العراقية. ܡܢ ܩܕܡ ܡܢܘܟ زمنياً ܡܬܘܝܐ ܝܢܐ ܗܕܝ ܐܚܡܕ، ܚܪܬܐ ܡܝܩܪܘܬܘܟ، ܡܢ ܒܬܪ ܡܢܘܟ زمنياً ܡܬܘܝܐ ܝܢܐ ܢܫܐܬ ܐܟܪܡ. ܡܐ ܝܠܗ تقييم ܕܝܘܟ ܠܕܐܗܐ اختيار؟ ܠܐ بالنسبة ܩܐ ܡܝܩܪܘܬܘܟ، ܐܝ ܦܪܝܩܚ ܡܢܗ، بالنسبة ܠܬܪܝ ܫܡܢ̈ܐ ܐܚܪ̈ܢܐ، ܐܦ ܐܢܝ ܝܗܘܘ ܫܡܢ̈ܐ ܪܒܐ. ܗܐ، أكيد، ܝܥܢܝ، ܗܕܝ ܐܚܡܕ، ܐܢܐ ܟܘܬ ܙܥܘܪܐ ܝܘܢ ܗܘܐ، ܝܥܢܝ، ܪܒܐ متأثر ܝܘܢ ܗܘܐ ܓܘ ܗܕܝ ܘܓܘ ܕܘܓܠܣ بصراحة، ܕܘܓܠܣ ܥܙܝܙ أيضاً. ܒܣ ܗܕܝ ܐܢܐ، ܝܥܢܝ، ܛܘܠܝ ܠܕܘܟܬܗ، ܝܥܢܝ، لنفس المركز. ܝܥܢܝ، أول ما ܕܚܫ ܠܢ دورة الخليج 82، ܗܕܝ ܕܘܠ ܛܘܠ ܐܚܢܝ ܬܝܒ ܓܠܠ. ܝܥܢܝ، ܢܚܦܚ ܗܘܐ ܕܝܪܚ ܗܘܐ ܫܠܡܐ ܐܠܗ، ܝܥܢܝ، ܢܚܦܢ ܗܘܐ ܕܪܢ ܗܘܐ ܫܠܡܐ ܐܠܗ. ܟܡܐ ܐܝܬ ܗܘܐ ܠܝ، ܝܥܢܝ، إعجاب ܒܝܗ، ܘܝܥܢܝ، ܚܕ ܡܢܕܝ ܓܘܪܐ ܝܗܘܐ بالنسبة ܩܐܠܝ بصراحة. فܐܝܡܢ ܕܐܬܬ، ܘܛܠܬ ܠܕܘܟܬܗ ܕܐܬܐ ܠܝ ܝܘܡܐ ܘܐܢܬ ܛܠܬ ܠܕܘܟܬܗ. ܡܫܬܐܠܢܘܬܐ، مسؤولية. ܦܕܚܙܝ مسؤولية ܟܡܐ ܗܘܝ ܠܗ إنه ܐܘܐ ܛܠܢܐ، ܝܥܢܝ ܟܠ ܐܢܫ̈ܐ ܒܥܝ ܠܗ ܘܝܕܥܝ إمكانية، فلازم ܗܘܬ ܐܢܬ ܕܐܟܝ ܒܘ ܫܘܝܐ، ܒܘ مستوى، ܒܘ مركز، ܡܘ ܥܒܕܬ، ܗܘܬ ܡܚܕܝܐ ܐܘ ܒܨܦܝܝ ܡܢܗ، ܩܕ ܐܢܫ̈ܐ ܟܠܗ ܪܙܝ ܠܗ. ܒܫܟܝܪܐ ܝܠܗ، ܝܥܢܝ، ܫܟܝܪܐ ܝܠܗ، ܡܫܝܠܗ أمور، إنه لأن ܐܢܐ ܠܐ ܛܠܢ ܗܘܐ ܓܘ مركز ܚܕ، ܐܢܐ ܛܠܢ ܗܘܐ ܬܪܝ مركز، ܝܥܢܝ ܐܡܪܝ ܩܐܠܘܟ ܕܓܠܣ ܘܗܕܝ. ܝܥܢܝ حتى مركز ܕܓܠܣ ܛܘܠܐ ܝܘܢ ܐܢܐ، متقدم متأخر ܛܘܠܐ ܝܘܢ. ܝܥܢܝ ܪܒܐ ܛܠܝܬ̈ܐ ܓܘ منتخب وطني ܛܘܠܐ ܝܘܢ، ܓܘ نادي ܟܬܝܪ. ܕܓܠܣ ܣܡܐ ܙܘܕܐ وسط ܘܚܕܟܡܐ متأخر. ܚܕ متأخر، نفس ܕܝܪܘ ܗܝܪܘ دفاع. ܗܕܝ ܓܘ ܦܠܓܐ ܘܚܕܟܡܐ ܐܙܠ ܗܘܐ ܠܩܕܡܐ، ܠܩܕܡܐ، ܗܝ، ܝܥܢܝ ܐܦ ܡܝܩܪܘܬܘܟ ܗܕܟ. ܠܐ، ܐܢܐ دفاع، ܐܢܐ دفاع ܐܝܬ ܗܘܐ ܠܝ ܒܘܫ، ܝܥܢܝ مهمة دفاعية، مدربين ܝܗܒܝ ܗܘܐ ܠܝ مهمة دفاعية ܒܘܫ ܡܐ هجومية، ܒܣ ܐܢܐ ستايلي هجومي ܝܠܗ. ܒܣ ܐܢܐ ܥܒܕܢ ܗܘܐ، ܝܥܢܝ، ܐܢܐ ܥܒܕܢ ܗܘܐ هجوم. هجومي ܝܠܗ، ܓܘܠܬܐ ܕܡܘ ܝܠܗ ܠܡܓܘܒܝܐ منتخب سعودية، ܐܬܝ ܘܐܠܡܢܝܐ ܐܚܡܕ ܪܐܨܝ ܐܡܪܝ ܠܗ ܚܕ ܬܪܝ، واحد اثنين، ܓܘ جزاء ܐܝܬ ܗܘܐ ܡܛܝܐ. ܓܘܠܬܐ ܕܥܒܝܕܐ ܠܗ المغرب، ܗܕܝܐ ܒܐܬܚ ܐܠܗ، ܐܦ ܗܘ ܫܩܝܠܐ. فܐܢܐ ܒܣ مدرب، واجبات المدرب. دفاعية. ܐܝ، لأن مثلا جسمك، تكنيك ܕܝܘܟ، مهارة ܕܝܘܟ، ذهن ܕܝܘܟ، رؤية ܕܝܘܟ، هدوء ܕܝܘܟ، ܐܢܐ ܟܠܗ ܨܦܝܝ ܝܗܘܐ ܩܐ ܠܒܬܪܐ ܩܕ ܨܦܝܬ ܠܗ لعب. ܝܥܢܝ مدرب ܒܥܐ ܐܘܓܢ ܡܢܕܝ، ܘܐܕܝ ܛܘܠܗ عدة مراكز. فمدرب ܝܥܢܝ ܡܘܕ نقص ܐܝܬܠܢ، متقدم متأخر أو بالنص، المدرب مرتاح إنه يقدر يلعب باسل بهذا المركز أو بهذا المركز. ܪܒܐ ܨܦܝܝ. ܘنشأت ܕܫܬ ܗܡ ܛܠܢܐ، ܝܥܢܝ فعلا إنه طلعنا ܪܒܐ ܪܒܐ ܨܦܝܝ. ܒܢܫܢ ܐܚܪܝܐ ܝܥܢܝ ܓܘ جيل ܕܝܗ. ܐܝ، ܘܠܐ، كلاعب ܝܥܢܝ وسط. إن شاء الله ܒܬ ܐܬܐ ܠܢ ܚܕ ܛܠܢܐ ܒܐܢܝ ܝܘܡܢ̈ܐ ܒܚܙܚ. ܝܥܢܝ ܚܘܫ ܐܡܪܚ ܒܩܐܡ حاليا ܒܐܢܝ ܥܕܢܬ̈ܐ ܕܝܘܚ ܓܘܗ ܡܢ 2021، 22، ܚܙܝܐ ܕܐܝܬܢ ܚܕ ܡܘܗܒܬܐ، ܚܕ موهبة ممكن ܡܛܝܐ ܢܝܚܐ ܒܢܝܚܐ ܫܩܠܐ ܐܘܐ ܫܘܦܐ ܓܘ ܦܠܓܐ ܕساحة ܝܥܢܝ؟ والله ܐܢܝ شباب ܝܥܢܝ ܐܢܐ ܚܙܢ ܠܗ ܨܦܝܝ ܝܠܗ، بس عدم الاستقرار، عدم الاستقرار التدريبي، ܗܕܟܐ ܥܒܕܐ ܒܝܗ. ܝܥܢܝ واجبات المدرب، ܐܝܡܢ ܕܝܗܒܬ ܠܗ مدرب ܥܕܢܐ ومساحة، فܡܨܐ ܚܠܩ ܚܕ ܡܢܕܝ ܡܢ ܕܐܢܝ ܛܠܢ̈ܐ. ܒܣ ܐܝܡܢ ܕܐܢܬ ܝܘܡܝܐ، ܐܢܐ ܐܕܝܘܡ ܛܘܠ ܠܝ، ܫܠܝܡܘܢ ܡܢܝ ܝܠܗ. ܩܘܕܡܐ ܛܘܠ ܠܝ، ܚܕ ܐܚܪܢܐ ܛܘܠ ܠܗ. ܐܝܐ مشكلة ܝܠܗ. ܐܝܐ مشكلة ܪܒܐ ܝܠܗ ܩܐ ܟܠ ܛܠܢ̈ܐ. ܒܣ كإمكانية لاعبين، ܐܢܐ ܚܙܝܐ ܐܝܬܠܢ إمكانية لاعبين. ܒܚܝܠܐ ܕܐܠܗܐ ܗܘܐ ܠܢ ܡܘܗܒ̈ܬܐ، مواهب ܐܚܪ̈ܢܐ، ܣܒܒ ܝܥܢܝ ܐܬܠܝܛܘܬܐ ܐܝܟ ܕܝܕܥܬ كابتن، الرياضة بشكل عام وتحديدا كرة القدم ܝܠܗ، ܝܥܢܝ ܚܕ ܡܢ ܕܐܢ مجالات ܕܪܒܐ ܡܚܕܝ ܠܗ ܩܐ ܥܡܐ، ܪܒܐ ܡܚܕܝ ܠܗ ܩܐ ܟܢܫܐ ܘܐܝܬܠܗ جماهيرية ܪܒܐ ܓܘܪܬܐ. كابتن، ܬܚܪܢ ܚܕܟܡܐ ܐܡܪܚ ܓܕܫ̈ܐ ܝܢ ܟܠܝܬ̈ܐ، أحداث ومواقف. نعم. ܬܚܪܬ ܠܗܘܢ ܚܙܚ، ܠܐ ܬܚܪܬ ܠܗܘܢ، ܡܐ ܝܠܗ تعليق ܕܝܘܟ ܒܘܬ ܕܝܗܝ؟ ܩܕܡܝܬܐ دورة ܝܢ بطولة خليجي 7 ܓܘ عمان، 1984. نعم. ܐܝܬ ܗܘܐ ܓܘܗ ܚܕ ܡܢܕܝ ܠܐ ܟܝܢܝܐ، غير اعتيادي، غير طبيعي، ܚܕ حدث، ܚܕ حالة؟ ܠܐ، ܐܝܐ بطولة ܝܥܢܝ ܒܕܝܠܢ ܗܕܝܐ، ܕܐܟܝ ܕܐܡܪܝ ܩܐܠܘܟ. ܠܐ، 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 ܒܬܟܪܐ ܝܘܢ، ܒܬܟܪܐ ܝܘܢ ܪܒܐ ܨܦܝܝ. ܗܘ حدث ܒܝܢ ܐܢܐ. ܗܐ، ܗܘ حدث ܗܘܐ ܠܗ إنه خطأ ܐܢܐ ܡܘܝܐ ܠܝ جول، جول المنتخب ܕܝܢ. ܗܐ، ܠܓܢܢ. ܘܫܒܩ ܠܘܟ ܡܛܚ المباراة فاصلة من قطر. ܗܐ، ܛܘܥܐ ܗܘܐ ܠܝ، سجلت في مرمى منتخبنا. ܗܐ، ܒܥܕܢܐ ܛܘܥܐ ܗܘܐ ܠܝ دفاع يمين، دفاع يمين ܛܘܥܐ ܗܘܐ ܠܝ. ܐܡܪܝ ܠܗ own goal. Yes. ܕܘܙ. ܕܟܝܪܐ ܠܘܟ. ܛܘܠܬܐ ܕعراق وسوريا، ܫܢܬܐ ܕ1985، 85، ܝܗܘܐ الفاصلة للتأهل لكأس العالم. ܗܐ، ܓܘ طائف. ܘܩܪܡ ܗܘܐ ܠܢ 3-1، ܚܫܒܢ، ܠܐ؟ ܕܘܙ. ܘܡܛܝܚ لكأس العالم. ܐܝܬ ܗܘܐ ܓܘ ܕܗܘ ܝܘܡܐ ܚܕ حدث ܗܘܝܐ ܝܠܗ؟ ܗܐ، أكيد، ܝܥܢܝ، إنه ܩܕܡ ܛܘܠܬܐ ܒܚܕ ܫܒܬܐ بالضبط، ܝܥܢܝ، ܒܒܝ ܡܘܢܝܚ ܗܘܐ ܠܗ، ܐܠܗܐ ܡܢܝܚ ܠܗ. ܘܐܢܐ استمرار ܥܒܕ ܠܝ، ܝܥܢܝ، ܓܘ تدريب، لأن ܐܡܪܝ، ܝܥܢܝ، خلص، ܝܥܢܝ، إنه صح ܒܒܝ ܝܠܗ، ܚܫ ܠܗ، ܒܣ ܡܢܕܝ ܕمنتخب إنه ضروري ܝܠܗ جدا تحقيق أماني كل الجماهير العراقية. ܐܠܗܐ ܡܢܝܚ ܠܗ ܡܡ ܓܝܘܪܓܝܣ، ܡܘܢܝܚ ܗܘܐ ܠܗ ܒܒܐ ܕܡܝܩܪܘܬܘܟ، ܐܢܬ ܝܪܘܐ ܠܘܟ ܐܡܝܢܐ ܡܢ منتخب ولاعب أساسي ܗܘܐ، لاعب أساسي ܗܘܐ. ܐܠܗܐ ܡܢܝܚ ܠܗ، ܗܘܐ ܓܘ ܢܘܗܪܐ ܕܡܠܟܘܬܐ. ܝܥܢܝ، ܒܣ ܡܘ، ܝܥܢܝ، تمني ܥܒܕ ܗܘܐ إنه ܚܙܐ ܗܘܐ ܠܢ ܓܘ كأس عالم. ܒܣ، ܝܥܢܝ، ܐܝ ܐܠܗܐ، ܥܕܢܐ ܗܘܐ. ܐܠܗܐ ܡܚܣܐ ܠܗ. ܐܠܗܐ ܡܚܣܐ ܠܗ. ܛܘܠܬܐ ܕܡܓܘܒܝܐ منتخب ܕعراق ܘܒܠܓܝܟܐ ܓܘ كأس العالم 1986. نعم. ܡܐ ܝܠܗ ܗܘܝܐ ܓܘܗ؟ ܐܝܐ ܕܒܠܓܝܟܐ، ܝܥܢܝ، ܐܢ ܟܠ ܛܘܠܝܬ̈ܐ ܣܘܕܢ̈ܐ ܝܗܘܐ، ܒܪܓܘܐܝ أول ܛܘܠܬܐ، ܒܠܓܝܟܐ، منتخب ثقيل، ܝܥܢܝ، فعلا ܝܗܘܐ، رغم ܐܚܢܝ ܨܦܝܝ ܝܘܚ. ܠܐ ܝܠܗ ܗܘܝܐ ܚܕ ܡܢܕܝ ܓܘܗ على مستوى شخصي؟ ܗܘܐ ܠܗ كارت أحمر. كارت أحمر، كارت أحمر ܩܐܠܝ. ܩܡܐ مستحق؟ ܒܠܐ، ܠܐ ܝܠܗ خطأ، خطأ ܠܐ ܝܗܘܐ مني، ܝܥܢܝ، ܒܣ، ܝܥܢܝ، خطأ ܠܐ ܐܢܐ غانم ܩܡ ܡܚܝ ܠܗ، حكم ܩܡ ܝܗܒ ܠܝ كارت أصفر ܩܐܠܝ. ܐܢܐ بعيد ܕܐܟܝ ܕܐܡܪܝ بالغلط. بالغلط ܩܡ ܝܗܒ ܠܝ، ܐܢܐ استغراب ܠܝ ܩܡ ܝܗܒܢ ܟܦܐ. ܩܡ ܚܫܒ ܠܗ استهزاء. استهزاء. ܩܡ ܝܗܒ ܠܝ كارت أحمر. ܓܪܝ، ܥܠ ܩܝܬܐ ܒܚܬ ܘܪܐ ܟܦܐ. الله اللي يعلم ܡܘ ܒܝܗܒ ܠܗ. أكيد استفزاز ܝܗܘܐ كابتن، ܝܥܢܝ ܐܦ ܐܢܐ ܗܘܢ ܗܘܐ حكم، ܝܥܢܝ. ܠܐ، ܠܐ، ܠܐ ܝܗܘܐ، ܒܣ ܐܘܢ ܚܙܝ، ܐܚܢܢ فريق على أساس ܚܕܬܐ ܝܘܚ ܕܘܟܬܐ كأس العالم. ܐܘܢ ܗܡ، ܐܘܢ كحكم ܗܡ ܚܕܬܐ ܝܗܘܐ، ܗܘܐ ܠܗ ܝܗܘܐ. فܩܡܘ نفس حالة ܗܘܐ ܠܗ، ܓܘ لاعب فرنسي، أمرو، مدافع يسار المنتخب الفرنسي، نفس الحالة ܗܘܐ ܠܗ، ܩܡ ܝܗܒ ܠܗ كارت أصفر، ܩܡ ܡܚܝ ܠܗ ܟܦܐ، ܩܡ ܡܪܚܫ ܠܗ ܩܐܠܝ حكم. ܝܥܢܝ ܒܠܟܐ ܟܠܝܬܐ ܝܠܗ ܠتقييم ܕحكم، ܝܥܢܝ، بعقلية ܕܝܗ، ܐܘܢ ܒܪܝܢܬܐ ܗܡ ܝܠܗ خبرة حكم، ܘܐܢܝ ܗܡ ܝܠܗ كبير. ܪܒܐ ܕܘܣ ܝܠܗ. ܗܕܐ ܐܢܐ ܬܪܝ ܬܠܬܐ ܓܕܫ̈ܐ ܩܡ ܬܚܪܢ ܗܘܐ أحداث، ܝܥܢܝ ܒܠܟܐ ܕܝܗܘܐ ܪܒܐ ܒܣ، ܠܐ، ܐܡܪܢ ܠܐ ܒܣܝܡܐ، فܚܘܫ ܬܚܪܚ ܚܕ ܒܣܝܡܐ، ܝܥܢܝ، الدورة العربية في المغرب 1985. ܐܝܐ ܒܘܫ ܠܐ ܒܣܡܬܐ ܡܢ ܟܠܗ ܝܠܗ. ܐܝܐ ܓܘ مباراة نهائية ܚܘܫ ܐܢܐ ܐܡܪܢ ܩܐ ܚܙܝܢ̈ܐ ܚܒܝܒ̈ܐ، منتخب عراق ܛܘܠܗ ܡܢ منتخب المغرب، البلد المضيف للبطولة. ܩܪܡ ܠܢ 1-0، ܡܝܩܪܘܬܘܟ ܡܘܝܐ ܠܘܟ ܐܘܐ جول، ܐܡܪܝ ܠܗ ܒܪܝܫܐ، ضربة رأس. كورنر. عماد جاسم يلعبها، الله! جول! الله، الله، الله! حلوة من كورنر، يحطها باسل جورجيس. جورجيس يحطها على الزاكي زاكية. كرة حلوة، حلوة من عماد جاسم إلى باسل جورجيس، يحطها على الزاكي، كرة زاكية في المغرب. ܝܥܢܝ محزنة، هي محزنة. ܡܪܝ ܩܐܠܘܟ ܐܝ ܪܒܐ محزنة. ܚܙܚ ܡܢܗܪܢ كابتن. أوكي. ܝܕܥܬ ܐܢܐ ܚܬܝ إعدام ܥܒܝܕܐ ܝܠܗ بالنظام السابق. ܐܝܬ ܗܘܐ ܠܝ، ܐܝܬ ܠܝ ܚܕ ܢܘܩܙܐ ܒܘܬ ܕܝܗ. ܐܝܐ ܒܥܕܢܐ ܝܗܘܐ. فܐܢܐ ܩܡ ܣܦܪܢ المغرب، ܩܡ ܡܝܬܝ ܠܗ ܚܒܪܐ ܕܚܬܝ، إنه فيعني، ܘܐܢܐ عسكري ܝܢ ܗܘܐ، وصعب ܝܠܗ إنه ܐܙܠܬ من منتخب، لأن ܦܝܫܐ ܝܥܢܝ أمور، موافقات استخباراتية، ܐܢ ܡܢܕܝܢ̈ܐ. أمنية. ܒܣ ܐܝܬ ܗܘܐ ܠܢ مسؤول ܓܘ نادي، صباح مرزا. نادي الشباب. نادي الشباب، فܐܘܢ ܩܡ ܥܒܕ ܠܗ ܟܠܗ، ܐܡܝܪܗ تسافر. ما لك دخل بكل شي، يعني تسافر تروح للمغرب. ففعلا سفري، بس مكسور يعني. أكيد. ܚܬܐ ܣܗܕܬܐ شهيدة، ܙܚܡܬ ܝܠܗ، ܪܒܐ ܙܚܡܬ ܝܠܗ. ܒܣ، ܝܥܢܝ ܐܢܐ ܬܓܠܒܬ. ܕܟܝܪܐ ܠܝ كابتن، ܝܥܢܝ ܐܢܐ معلومات، ܝܥܢܝ ܠܐ ܝܕܥܢ ܗܘܐ ܠܗܘܢ ܗܕܟܐ ܒܐܢܝ تفاصيل. ܐܚܟܝ ܝܥܢܝ ܟܕ ܝܘܬ ܗܘܐ صاحب هدف الفوز ܓܘ مباراة نهائية، ܝܥܢܝ ܚܫܒ ܠܝ ܐܝ تحفيز صار أكثر، يعني أنا تحفيز إلي، ما أدري، قمت مثل ما واحد إنه يحارب نفسه، إنه يثبت نفسه بهاي المباراة، رغم كل الأحزان والمأساة اللي أنت شايلها في قلبك. الحمد لله، يعني فعلا إنه الله وفقني على مني، وإنه طول لي، ܠܐ ܝܠܗ إنه بس هدف. ܐܢܬ ܚܙܝܬ ܠܗ ܛܘܠܬܐ، ܠܐ ܝܠܗ بس هدف. ܗܘ هدف، ܗܘ هدف تتويج جهود ܝܗܘܐ بس. ܐܢܐ ܡܢ ܕܟܡܐ ܫܒܥܐ أهداف ܐܝܬ ܗܘܐ ܠܢ ܓܘ بطولة. ܚܡܫܐ assist ܐܢܐ ܝܢ ܥܒܝܕܐ. ܚܡܫܐ أهداف assist ܐܢܐ، صناعة هدف. ܘܚܕ نهائي ܐܢܐ ܓܘܠܐ ܝܢ. فܟܠܗ مستوى، ܝܥܢܝ، ܒܣܠ ܓܝܘܪܓܝܣ ܒܗܝ دورة يختلف ܝܗܘܐ، ܝܥܢܝ، من أحسن المستويات ܩܕܡܢܐ ܝܢ ܓܘ ܚܝܝ ܐܢܐ بنظري إنه ܒܗܝ بطولة ܝܗܘܐ. ܗܡܢ كابتن، ܝܥܢܝ ܠܐ ܝܠܗ ܠܐ مجاملة ܘܐܦ ܠܐ ܝܠܗ مبالغة، ܝܥܢܝ ܐܢܐ ܦܪܨܘܦܐܝܬ ܬܚܪܢܗ، ܝܥܢܝ ܚܙܝܢ ܗܘܐ ܥܒܕܢ ܗܘܐ ܠܗ متابعة، 19 ܫܢ̈ܐ ܐܝܬ ܗܘܐ ܠܝ ܘܬܚܪܢ، ܪܒܐ ܨܦܝܝ ܬܚܪܢ. ܨܦܝܝ، ܐܝܬ ܚܕ موقف ܐܚܪܢܐ ܠܐ ܝܠܗ ܐܬܐ ܠܗ ܠܒܠܝ، كابتن، ܓܘ مسيرة ܕܝܘܟ، ܝܥܢܝ ܗܕܟܐ ܐܡܪܚ متميز ܦܪܝܫܐ، ܝܢ ܡܚܕܝܢܐ، ܝܢ ܠܐ ܝܗܘܐ طبيعي ܕܟܪܬ ܚܕ ܡܢܕܝ ܐܚܪܢܐ؟ ܐܢܐ ܝܗܘܐ، ܝܥܢܝ، ܐܝܐ، ܐܢܐ ܬܪܝ، ܐܝܐ ܫܢܬܐ ܝܥܢܝ 85، أحزاني، حزينة ومفرحة. لأن ܫܩܠ ܠܘܟ بطولات ܒܝܗ ܨܦܝܝ، ܘܣܩ ܠܢ كأس العالم ܗܡ ܓܘ 85. تصفيات 85. وفقدت أعز الناس. ܐܠܗܐ ܡܚܣܐ ܗܘܝܐ ܓܘ ܡܠܟܘܬܐ ܘܢܘܗܪܐ. حبيب جعفر، ناول إلى كريم محمد علاوي. كريم وأحمد راهي كرة. باسل! الله، الله، الله! باسل جورجيس! باسل جورجيس وهدف التعادل لمنتخبنا الوطني. باسل جورجيس، شو بإعادة؟ باسل جورجيس، باسل وداخل المرمى السوري. ܕܐܝܐ ܦܪܣܬ، ܝܥܢܝ ܐܢܐ ܐܝܬ ܗܘܐ ܠܝ ܚܕ ܟܠܝܬܐ ܟܣ ܕܐܝܐ، ܝܠܗ ܐܘܐ ܒܘܩܪܐ ܝܢ ܐܘܐ سؤال ܝܠܗ ܚܕܟܡܐ ܫܡܢ̈ܐ ܬܚܪܢ ܠܗܘܢ، ܡܢܗܪܬ ܗܘܐ، ܚܕ ܡܢܕܝ ܐܡܪܬ ܗܘܐ ܒܘܬ ܕܝܗܝ. ܗܠܒܬ ܫܡܐ ܩܕܡܝܐ ܝܗܘܐ، ܐܠܗܐ ܡܚܣܐ ܠܗ، ܢܕܝܐ ܓܘܪܓܝܣ. ܢܕܝܐ. ܚܬܐ ܕܡܝܩܪܘܬܘܟ الشهيدة. ܢܕܝܐ. ܫܢܬܐ 80 ܩܡ ܕܒܩܝ ܠܗ ܚܫܒܢ. نعم. 80. 80، ܝܥܢܝ ܚܫ ܠܗ ܫܩܠܐ شهادة من كلية زراعية ܝܗܘܐ أول. ܓܘ ܒܓܕܕ؟ ܗܐ، ܓܘ ܒܓܕܕ، ܓܘ أبو غريب ܝܗܘܐ، ܬܚܪܬ كلية ܬܡܐ ܝܗܘܐ. ܕܒܩܬܗ ܠܡܘܕܝ ܝܗܘܐ ܝܥܢܝ؟ اتهام ܓܘ حزب الشيوعي ܝܠܗ، ܝܥܢܝ معارضة ܝܥܢܝ. معارضة، ܝܥܢܝ اتهام حزب الشيوعي، ܘܐܝܢܐ ܟܠ ܥܘܡܪܐ 21 ܫܢ̈ܐ ܝܗܘܐ. فالمهم، ܐܝܐ ܗܘܐ ܠܗ ܚܫ ܠܗ ܠكلية وبعد ܠܐ ܕܥܪܗ. ܘܦܝܫ ܠܗ، ܠܝܬ ܗܘܐ ܠܗ ܚܒܪܐ ܡܢܗ ܗܠ ܡܪܐ 85 ܐܝܓܗ تزامنت ܡܢ ܐܗܐ. ܩܡ ܝܠܢ ܚܒܪܐ، ܐܠܗܐ ܡܢܝܚ ܠܗ، ܐܠܗܐ ܡܢܝܚ ܠܗ ܘܚܝܪ ܩܐܠܘܟܘܢ. ܒܣ ܢܕܝܐ ܬܚܪܢ ܐܢܐ، ܪܒܐ جريئة ܝܗܘܐ، ثقة بالنفس، ܝܥܢܝ ܒܥܝܐ ܗܘܐ ܟܠ ܐܢܫ̈ܐ ܒܥܝܐ ܗܘܐ ܠܗܘܢ بصراحة، ܝܥܢܝ من زاخو إلى الفاو، فܟܠ ܚܕ ܝܗܘܐ ܓܘܗ وتنازل ܠܝܬ ܗܘܐ ܠܗ ܩܐ ܗܝܟ ܚܕ، ܝܥܢܝ ܠܡܢܕܝ ܒܠܗ وصحيح ܝܗܘܐ ܕܗܘܐ ܠܗ. ܗܪ ܗܕܟ، ܐܠܗܐ ܡܢܝܚ ܠܗ ܝܢ ܡܚܣܝܐ ܫܡܐ ܪܒܐ، ܥܡܘ ܒܒܐ. ܐܝ. ܐܡܪܢ ܚܕ ܡܢܕܝ ܒܘܬ ܕܝܗ. ܥܡܘ ܒܒܐ، ܠܐ ܝܠܗ ܡܠܝܢܬܐ ܚܕ ܡܢܕܝ ܟܪܝܐ. ܐܝ ܠܐ، ܗܪ ܠܐ، ܡܘ ܐܡܪܬ ܠܗ، ܒܒܐ ܝܠܗ، أستاذ ܝܠܗ، معلم ܝܠܗ، ܟܠ ܡܢܕܝ ܗܘ ܝܠܗ. ܝܥܢܝ بصراحة، ܝܥܢܝ ܐܝܬ ܡܢܕܝܢ̈ܐ ܪܒܐ ܗܘܝܐ ܠܗ ܡܢܢ خاصة، ܝܥܢܝ ܒܗܝ فترة ܪܒܐ ܗܘܝ ܠܗ ܡܢܢ، أبو سامي. ܐܦ ܝܠܗ، ܚܙܝܬ ܠܗ ܓܘ شارع غير شخصية، ܚܙܝܬ ܠܗ ܓܘ ملعب غير شخصية. تعامله غير، ܝܥܢܝ تعامله احترافي، أبوي، وبنفس الوقت بالملعب آمر عسكري. جاد جداً، جداً، جداً. ܝܥܢܝ، بس شنو، علمنا كثير. ܝܥܢܝ، علمنا الصبر، علمنا الصبر منين يجي؟ من التمرين القاسي ماله. ܝܥܢܝ، كنا نتمرن، بس بعدين هي كانت كلها فائدة لنا بصراحة. احنا ما انصابينا بحياتنا. لعبنا فترات طويلة. إعداد سليم. إعداد سليم، ولهذا احنا كنا نتجور من يدربنا كثير، بس هي فائدتنا. بعدين من كنا نطلع نخلص التدريب، كنا يعني سعيدين، كنا يعني بهذا التدريب انت خلصته. فأبو سامي له الفضل كبير على باسل جورجيس. ܘܚܫܒܢ على كرة القدم العراقية. أكيد، أكيد طبعاً، بس أنا كابتن، ܝܥܢܝ ܐܦ ܐܢܐ ܦܪܨܘܦܐܝܬ، ܝܥܢܝ ܗܘܝܐ ܝܠܗ ܠܝ ܐܝܩܪܐ ܕܝܬܒܢ ܡܢ كابتن ܥܡܘ ܓܘ ܒܝܬܝܗܝ ܓܘ ܒܓܕܕ، ܓܘ ܙܝܘܢܐ، ܚܕ ܬܦܩܬܐ ܐܝܬ ܗܘܐ ܡܢܝܗܝ ܩܐ ܚܕ ܫܘܬܐܣܐ ܝܘܕܥܝܐ ܐܢܐ ܝܘܢ ܡܫܬܐܠܢܐ ܕܝܗ. ܡܚܟܘܝܐ ܝܗܘܐ ܒܪܒܐ ܒܣܝܡܘܬܐ ܘܡܘܬܒܐ ܗܘܐ ܟܬܒܐ ܩܕܝܫܐ ܟܣܠܗ ܕܝܗ. ܝܥܢܝ ܫܒܘܩ ܡܢ رياضة، ܐܝܓܗ ܕܝܘܚ ܗܘܐ، ܝܥܢܝ ܡܚܟܘܝܐ حديث عام، كان دا يستشهد ܒܚܕܟܡܐ جمل، بآيات ܡܢ ܟܬܒܐ ܩܕܝܫܐ، ܘܦܬܚ ܠܗ ܘܩܪܐ ܠܗ، ܝܥܢܝ. ܘܪܝܫܢ ܟܡܐ ܝܠܗ ܦܫܝܛܐ ܘܒܣܝܡܐ ومتواضع، ܘܗܪ ܕܗܝ ܥܕܢܐ ܡܪܐ ܕܚܕ غيرة، ܚܕ ܛܢܢܐ ܪܒܐ ܪܒܐ ܓܘܪܐ. ܠܐ، ܠܐ ܩܒܠ ܗܘܐ ܠܡܢܕܝ، ܝܥܢܝ، أبداً، ܝܥܢܝ، حتى ܐܕܘ ܛܘܠܐ، مثلاً، ܓܘ ܛܘܠܬܐ، ܚܕ ܩܡ ܡܚܐ ܠܘܟ، ܢܦܠ ܠܘܟ، ܠܐ ܩܒܠ ܗܘܐ ܢܦܠܬ ܗܘܐ. ܝܥܢܝ، ܐܬܝܐ ܗܘܐ ܠܚܛ ܟܪܟܪ ܗܘܐ ܠܘܟ. ܩܘ. ܝܥܢܝ، ܐܢܐ ܬܚܪܢ ܚܕܐ ܓܗܬܐ، ܝܥܢܝ، ܠܩܘܠܟ ܐܬܘܪܝܐ ܕܐܬ. ܒܐܝܐ لهجة ܩܡ ܐܡܪܝ. ܦܗܕܟܐ ܝܗܘܐ ܐܒܘ ܣܡܝ. ܝܥܢܝ ܡܫܚܘܢܐ ܪܘܚܐ ܐܘܡܬܢܝܬܐ. ܗܕܟܐ ܝܗܘܐ، ܗܕܟܐ ܝܗܘܐ، ܗܕܟܐ ܝܗܘܐ. ܘܚܕ ܐܬܪܐ ܬܫܥܝܬܢܝܐ. ܐܢܐ ܓܘ كأس العرب، ܓܘ 88، ܚܡܐ ܥܒܕܐ، ܐܝܬܢ شبه نهائي ܡܢ أردن. ܦܝܫܐ ܝܥܢܝ ܚܕ دقيقة ܬܪܝ ܩܕ ܒܕܐ ܛܘܠܬܐ. ܕܥܒܕܢ ܚܡܐ ܚܕ ܡܚܐ ܠܝ ܠܚܨܝ ܚܙܢ ܓܝܘܪܓܝ ܐܣܡܥܝܠ، تحياتي له إذا عايش. ܡܪܐ ܩܐܠܝ أبو سامي، ܡܪܐ ܒܥܝܢ فوز ܡܢܘܟ. ܘܚܫ ܠܗ. فعلا ܐܢ ܚܙܝܬ ܠܗ ܛܘܠܬܐ ܝܐ ܐܚܘܝ، ܝܕܥܬ ܟܘܬ ܩܡ ܐܡܪܝ ܗܕܟܐ. ܝܗܒܠܗ ܩܐܠܘܟ ܚܕ دفعة معنوية ܝܥܢܝ كبيرة. ܩܠܒ ܠܗ ܚܕ قوة ܐܬܐ ܠܗ ܩܐܠܝ، ܘܐܢ ܚܙܝܬ ܠܗ ܛܘܠܬܐ، ܬܠܬܐ أهداف صناعة ܒܣܝܠ ܓܝܘܪܓܝܣ ܝܠܗ. ܐܠܗܐ ܡܢܝܚ ܠܗ. ܗܕܟܐ ܝܗܘܐ ܥܡܗ. ܫܡܐ ܝܠܗ ܚܕ ܟܘܟܒܐ ܠܘܓܢܐ. ܝܥܢܝ ܡܐ ܕܗܡܙܡܬ قليل بحقه. أكيد، أكيد. كابتن، ܫܘܐܠܐ ܕܒܐܬܝܐ ܝܠܗ ܚܕܟܡܐ ܦܪܝܫܐ ܝܠܗ، ܝܥܢܝ مختلف. ܩܕܡ ܟܡܐ ܫܢ̈ܐ، ܝܥܢܝ ܚܕ ܥܕܢܐ ܠܐ ܝܗܘܐ ܪܒܐ ܡܓܠܕܐ، ܓܘ ܚܕ ܡܢ ܕܐܢܝ دورات انتخابية ܕܡܘܬܒܐ ܕܩܝܘܡܐ، مجلس النواب العراقي، ܡܝܩܪܘܬܘܟ ܡܘܚܫܚ ܠܘܟ، ܡܘܪܫܚ ܗܘܐ ܠܘܟ ܓܢܘܟ على قائمة ܕܚܕ ܡܢ ܓܒ̈ܐ ܕܥܡܢ، ܚܕ قائمة انتخابية ܫܘܬܐܣܐ أبناء النهرين. ܟܠܕܝܐ ܣܘܪܝܝܐ ܐܬܘܪܝܐ، ܩܐ مجلس النواب. ܦܠܐܟܐ، ܝܥܢܝ، ܝܗܘܐ ܢܝܫܘܟ، هدف ܕܝܘܟ، غاية ܕܝܘܟ إنه ܡܓܪܒܬ ܓܘ مجال السياسة ܦܠܚܬ، ܝܢ ܢܝܫܘܟ ܝܗܘܐ، ܝܥܢܝ، ܡܛܬ ܠܕܐܝܐ جهة تشريعية ܗܪ ܓܘ مجال ܕرياضة ܩܕ ܦܠܚܬ ܘܥܒܕܬ ܚܕ خدمة؟ ܐܝܡܢ أول مرة ܒܝܬ أفكار ܕܗܘ ܓܒܐ، أبناء النهرين وحزب. وثانيا ܐܢܐ ܐܬܐ ܠܝ، ܝܥܢܝ، بروح البرلمان، إنه ܗܘܢ ܓܘ برلمان ܩܕ ܥܒܕܚ، ܝܥܢܝ، النقاط وتعديل القوانين، الأندية، وتشريعات ܗܪ ܓܘ تشريعات ܟܠܗ ܕرياضة. ܝܥܢܝ، ܐܘܐ هدفي ܝܗܘܐ بصراحة. كمثال، ܟܛܘܦܣܐ، ܐܝܟ ܡܘܕܝ، ܝܥܢܝ، ܝܥܢܝ، قوانين؟ قانون الأندية. قانون الأندية، ܘܐܢ ܠܝܬ ܠܢ قانون أندية لحد الآن، لحد الآن ܠܝܬ ܠܢ قانون أندية. ܗܠ ܗܕܝܐ. ܗܠ ܗܕܝܐ، ܝܥܢܝ، ܠܐ ܝܠܗ واضح، ܠܐ ܝܠܗ واضح. ܘܐܝܐ ܡܬܒܠܗ رياضة العراق، ܝܥܢܝ، على صفيح مثلاً سهل جداً إنه كل نادي يقدر يمشي في أموره الطبيعية. ܚܕ نظام، ܚܕ ܛܟܣܐ ܕܪܚܫܝ ܐܠܗ ܕܝܗ. ܗܕܟܐ ܝܠܗ. ܝܥܢܝ، معاناة ܝܠܗ بصراحة. رياضة شيء مهم للبلد، ورياضة يعني هي واجهة البلد بصراحة. إنه نشوفه، يعني، إحنا نشوف الدول، ܚܙܝܬ ܠܗ ܓܘ دول أوروبية أو حتى ܐܝܬܠܢ دول عربية، ܐܢ خليج ܝܠܗ. ܚܙܝ ܟܡܐ دوري ܕܝܕܗ، أندية ܕܝܕܗ، ܟܠܗ ܦܝܫܐ ܝܠܗ شركات، ܟܠܗ تمويل ذاتي ܝܠܗ، ܠܝܬܢ ܡܢ حكومة. ܦܐܢܝ ܡܢܕܝܢ̈ܐ ܒܥܝܚ ܗܘܐ ܡܛܚ ܗܘܐ ܐܠܗ ܟܠܗ. ܒܚܝܠܐ ܕܐܠܗܐ ܦܪܣܬ ܐܬܝܢܬܐ ܡܨܬ ܡܛܬ ܚܕ ܫܘܦܐ ܩܕ ܓܫܡܢܬ ܠܗ ܐܢܝ ܬܚܡܢܝܬ̈ܐ، ܓܣܕ ܐܢܝ ܬܚܡܢܝܬ̈ܐ ܛܒ̈ܐ. ܚܕ ܢܘܩܙܐ ܐܚܪܢܐ كابتن، ܝܗܘܐ حديث الشارع الرياضي خلال فترة ܕܥܒܪܐ، إدارة المنتخب الوطني العراقي لكرة القدم. ܡܝܩܪܘܬܘܟ ܝܘܬ ܗܘܐ المدير الإداري للمنتخب، ܠܡܬܚܕܢ ܚܫܒܢ 8 ܫܢ̈ܐ، 9 ܕܥܒܝܪܘܢ، 8، 9. شخصية معروفة، شخصية ناجحة، شخصية متمكنة. ܟܠܗ ܐܢܝ صفات ܕܣܢܝܩܐ ܝܠܗ ܚܕ ܫܘܦܐ ܕܐܟ ܕܐܘܐ، كعلاقات، كإجادة لغة، كشخصيات معارف ܐܝܬ ܗܘܐ ܠܘܟ. ܬܘܡܡܬ ܫܘܠܘܟ على أكمل وجه. ܗܪ ܕܐܝܐ ܥܕܢܐ ܐܚܪܝܬܐ ܦܝܫܠܗ ܚܬܡܬܐ ܐܗܐ، انتهت هذه المسؤولية. ܘܝܗܘܐ ܠܗ ܪܒܐ أحاديث ܓܘ وسط رياضي ܒܘܬ ܕܝܗ. ܝܥܢܝ ܠܐܟܐ ܐܝܬܢ ܚܕ ܡܢ ܬܪܝ ܝܢ ܬܠܬܐ ܢܘܩܙ̈ܐ. ܝܢ ܝܗܘܐ ܡܢ ܕܗܝ ܚܕ إنه ܐܢܝ 8 ܫܢ̈ܐ، ܝܥܢܝ ܐܡܪܚ ܕܘܪܬܝܢ، ܟܠ دورة 4 ܫܢ̈ܐ، ܝܥܢܝ ܚܘܠܐ ܝܠܗ سياسة. ܝܥܢܝ ܩܐ ܛܘܦܣܐ، ܝܢ إنه سوء نتائج المنتخب، ܝܢ ܐܡܪܚ الجهات المعنية ܪܓܫܠܗ إنه ܐܝܬ ܗܘܐ تقصير من الكل، ܠܐ ܐܚܟܝ من الكادر التدريبي، ܒܠܟܐ ܕܐܦ ܡܝܩܪܘܬܘܟ ܐܬܐ ܠܘܟ ܓܘܗ ܓܘܗ، ܝܢ ܐܝܬ ܗܘܐ ܚܕ ܡܢܕܝ ܦܪܨܘܦܝܐ، ܪܒܝ، ܐܬ ܚܠܦ ܒܩܪܬ ܠܝ، ܡܪܝ ܐܬ ܥܒܝܕܬ اعتزال، ܐܡܪܝ ܩܐܠܘܟ اعتزال ܐܚܢܝ ܠܐ ܥܒܕܝ ܠܢ. ܝܥܢܝ ܠܐ ܒܣ ܐܢܐ، ܟܠ ܛܠܢܐ، ܝܥܢܝ، ܐܝܐ نظرة ܥܒܝܕܐ ܝܠܗ ܟܠ شخصية ܕܐܬܝܐ نفس الشي ܝܠܗ ܓܘ اتحاد. ܝܥܢܝ ܗܘ ܛܠܢܐ، ܠܐ ܗܘ ܛܠܢܐ، ܗܪ إهمال، خلص، ܐܘܐ جهد ܦܪܩ ܠܗ ܘܚܠܨ ܠܗ. ܦܐܚܢܢ نفس الشي، ܗܕܝܐ ܗܘܐ ܠܗ ܓܘ، ܗܕܝܐ نفس الشي ܗܘܐ ܠܗ ܓܘ منتخب. ܐܢܐ ܚܘ ܠܐ ܒܥܝܢ ܦܝܫܢ مدى الحياة ܓܘ منتخب. ܐܢܐ مؤمن إنه ܦܠܛܢ. ܘܐܢܐ، ܝܥܢܝ، ܐܝܬ ܠܝ كبيرة ܡܢܕܝܢ̈ܐ إنه ܡܘܝܐ ܠܝ ܐܢܫ̈ܐ ܦܠܚܝ ܠܕܘܟܬܝ ܐܡܪܝ ܩܐܠܗ، ܩܕ ܝܠܦܝ ܘܦܠܚܝ ܗܕܟܐ ܦܪܚ ܠܕܘܟܬܝ. ܒܣ ܐܢܐ ܫܩܠ ܠܗ ܚܕ موقف، ܚܕ طريقة عدائية. ܝܥܢܝ طريقة عدائية ܝܠܗ. ܠܐ ܝܠܗ ܩܐܠܝ ܥܒܕܝܬܘܢ ܗܕܟܐ ܡܢܕܝ ܐܢܐ. ܐܢܐ 8 ܫܢ̈ܐ ܠܐܟܐ ܝܘܢ ܓܘ منتخب وطني، ܘܟܠܗ إداريات ܟܣܠܝ ܝܠܗ. ܘܝܕܥܢ كبيرة ܡܢܕܝ، ܘܐܢܐ ܠܝܬ ܠܝ علاقة ܓܘ أي نتيجة سلبية للمنتخب الوطني. ܐܢܐ ܠܝܬ ܠܝ تقصير. ܫܘܠܘܟ ܝܗܘܐ إداري، ܠܐ ܗܘܐ فني. ܐܢܐ ܠܝܬ ܠܝ تقصير، الحمد لله، ܒܐܝ ܫܘܠܐ ܥܒܝܕܐ ܝܘܢ ܩܐ منتخب الوطني. ܠܝܬ ܠܝ علاقة بصاحب ܛܠܢܐ، ܠܐ صاحب ܛܠܢܐ، ܡܝ ܛܠܢܐ، من خارج، من داخل، ܟܠܗ ܚܕ ܝܠܗ ܟܣܠܝ ܐܢܐ. ܘܐܢܐ ܠܗܕܝܐ ܗܡܙܘܡܐ ܡܢܗ، ܘܐܢܐ ܦܠܝܛܐ ܝܘܢ، ܘܐܝܬ ܠܝ اتصالاتي ܓܘ لاعبين المغتربين، ܘܡܝܘܚ ܠܗܘܢ. فܐܝܐ المشكلة ܐܝܟܐ ܝܗܘܐ، ܟܕ ܗܘܐ ܠܗ التواصل الاجتماعي ܗܡܙܘܡܐ، المسؤول يسمعهم. فهاي هنا ܐܟܐ ܝܠܗ مشكلة، إنه المسؤول ܕܟ ܫܡܥ ܠܗܘܢ، إذن المسؤول متعاون معاهم. خلص، يعني بطريقة المسؤول، بأفكار المسؤول، المسؤولين الموجودين، هاي الطريقة المشوها على باسل جورجيس، وطلع. بس ܐܢܐ ܐܝܬ ܗܘܐ ܒܘ بكل سهولة، أبداً بكل سهولة، ܒܝܬܒܝ ܕܐܟܝ ܬܝܒܝ ܘܐܢܐ ܘܐܝܬ، ܡܝܘ ܠܢ ܚܕ استكان شاي، ܝܒܐ شكراً، هذا كتاب شكر، ܐܠܗܐ ܡܢܘܟ، ܦܪܩ ܠܗ. ܐܝ بكل رحابة صدر، يعني أنا مؤمن بهذا الشيء. أنا مؤمن إنه التبديل جيد، بس مو بطريقة عدائية، طريقة حضارية، طريقة محترمة لازم تكون. ܗܕܟ ܝܠܗ. ܗܕܟ، ܦܣ ܐܢܐ ܠܐ ܝܗܘܐ. ܝܥܢܝ ܟܐ ܫܒܩܬ ܕܐܗܐ ܡܫܬܐܠܢܘܬܐ ܡܪܐ ܕܝܗܘܐ ܚܕ ܡܢܕܝ ܟܝܢܝܐ، طبيعي، مسألة طبيعية، بس الطريقة والأسلوب ܕܗܘܐ ܠܗ ܓܘܗ ܕܝܗ ܠܐ ܝܗܘܐ ܒܣܝܡܐ، ܝܥܢܝ. هم ليش هم يريدوها؟ إذا هم يريدوها خليهم على هيك. لازم، لا، يعني لازم ܥܒܕܝ ܠܗ غير شكل. ܠܐ ܗܘܝܐ، ܬܐܬܝ ܒܬܪܝ، ܗܙ ܦܪܩ ܠܗ ܕܝܠܝ. بس ܐܝܡܢ ܕܐܬܝ ܐܢܫ̈ܐ ܕܒܬܪܝ، لازم تحسنون أسلوبكم ويا العالم. ܪܒܐ ܨܦܝܝ كابتن، ܝܥܢܝ ܗܕܝܐ، ܐܦ ܐܝܐ ܡܫܬܐܠܢܘܬܐ ܡܘܩܪܒ ܠܘܟ ܓܘܗ خدمة 8 ܫܢ̈ܐ، ܗܘܬ ܒܣܝܡܐ ܪܒܐ، ما قصرت ܐܝܟ ܕܐܡܪܝ، ܐܢܐ ܝܘܡܢ̈ܐ، ܐܢܐ أسابيع، ܫܒܘܥ̈ܐ، ܐܢܐ ܝܪ̈ܚܐ ܝܠܗ ܡܢܝܚܬܐ. ܐܝܬܢ ܓܘ ܒܠܘܟ، ܝܥܢܝ، ܫܩܠܬ ܚܕ ܡܫܬܐܠܢܘܬܐ ܐܚܪܬܐ بمجال الرياضة وكرة القدم تحديداً، ܝܢ معروض ܝܠܗ ܐܠܘܟ، ܝܢ ܒܥܝܬ ܡܢܝܚܬ ܚܕ فترة ܘܒܬܪ ܗܕܟ ܐܡܪܚ ܐܠܗܐ ܡܪܚܡܢܐ ܝܠܗ؟ ܡܘܕܝ ܝܠܗ ܓܘ ܬܚܡܢܬܘܟ؟ لا والله، يعني، ܠܗܕܝܐ ܒܥܝܢ ܡܢܝܚܢ بصراحة، لأن ܫܘܠܐ ܕإدارة ومنتخب وطني ܘܐܙܠܐ ܘܐܬܝܐ وحجوزات وسفر ܘܠܐ ܝܕܥܢ ܡܘ، really it's كبيرة ܡܟܫܚܢܐ ܝܠܗ. فܒܥܝܐ ܠܝ ܚܕ ܥܕܢܐ ܚܕܟܡܐ ܢܝܚܢ، ܘܒܚܝܠܐ ܕܐܠܗܐ ܒܚܙܚ ܡܘ ܒܬ ܗܘܐ بالمستقبل. ܐܠܗܐ ܡܪܚܡܢܐ ܝܠܗ. ܐܢܐ ܒܠܟܐ ܕܚܫ ܠܢ ܒܠܝ ܚܕ ܒܘܩܪܐ، ܦܠܝܚܬ ܓܘ ܡܠܦܢܘܬܐ، ܓܘ تدريب، ܝܥܢܝ ܚܫܒܢ ܐܝܟ مساعد مدرب ܚܕ فترة. إيه، طبعاً، أنا أول ما ܐܬܐ ܠܝ مساعد مدربين، أول ما ܐܬܐ ܠܝ من زيكو، مساعد. ܠܐܟܐ ܓܘ ܐܬܪܐ، ܓܘ عراق. منتخب وطني. منتخب، ܓܘ منتخب وطني ܦܠܝܚܐ. من زيكو ܗܘܝܬ مساعد مدرب. مساعد مدرب من زيكو، بعدين ܗܘܐ ܠܝ من بتروفيتش، هم صربيا ܗܘܐ. هم ܫܡܗ بتروفيتش، بس ܠܐ ܗܘ بتروفيتش ܝܠܗ. ܠܐ، ܩܕܡ ܡܢ ܟܡܐ ܫܢ̈ܐ. وحكيم شاكر، كابتن حكيم، تحياتي ܝܠܗ، ܗܡ ܝܢ ܦܠܝܚܐ ܝܘܢ ܡܢܗ. فيعني ܦܠܝܚܐ ܝܘܢ، ܘܐܢܐ ܘفكرته اتحاد ܒܗܝ ܥܕܢܐ، وحتى كابتن حكيم فكرته ܗܘܐ، يعني، ܐܡܪܗ محتاجين مدير إداري بصفاتك أنت. يعني ܗܕܟܐ بهدوءك وحرصك وتجيد اللغة، ܒܥܝܚ ܗܕܟܐ ܡܢܕܝ، واتحاد ܗܘܡܙܡ ܠܗ ܡܢܝ، يعني، ܐܡܪܝ ܩܐܠܗ، ܐܡܪܝ ترى ܐܢܐ ܠܐ ܝܘܢ ܦܠܝܚܐ ܓܘ الإدارة، ܘܠܐ ܝܕܥܢ، ܐܢ ܒܥܝܬܘܢ ܐܚܬܘܟܘܢ لازم ܗܝܪܝܬܘܢ ܠܝ، ܩܕ ܡܨܚ ܢܝܚܐ ܢܝܚܐ ܦܠܚܚ. ܨܦܝܝ كابتن، ܝܥܢܝ ܒܬܪ ܕܦܪܩ ܠܗ ܐܡܪܚ ܡܙܠܬܐ مسيرة ܕܝܘܟ كلاعب، ܗܘܝܬ مساعد مدرب ܟܡܐ ܥܕܢܐ، ܘܐܢܐ 8 ܫܢ̈ܐ ܐܚܪ̈ܝܐ ܝܗܘܐ ܡܕܒܪܢܘܬܐ، إدارة، مدير إداري منتخب. ܐܝܟܐ ܒܘܫ ܚܙܐ ܠܘܟ ܓܢܘܟ، ܝܥܢܝ ܓܘ ܡܠܦܢܘܬܐ، تدريب، ܝܢ ܓܘ إدارة، بعد انتهاء مشوارك كلاعب؟ ܚܙܝ، ܐܢܐ لأن إدارة ܗܘܐ ܠܝ ܒܘܫ، يعني، كإدارة. ܥܕܢܐ ܝܪܝܟܬܐ. إيه، يعني، كإدارة حوالي 7، 8 ܫܢ̈ܐ ܦܠܚ ܠܝ. كتدريب ܦܠܚ ܠܝ كمستوى منتخب وطني ܡܐ ܗܡܙܘܡܢܐ. يعني، ܡܘܪܚܐ 2، 3 ܫܢ̈ܐ ܝܗܘܐ بس. فإدارة ܫܩܠ ܠܗ ܪܒܐ ܥܕܢܐ، وإدارة ܫܘܠܗ ܪܒܐ ܒܣܝܡܐ ܝܠܗ، ܘܪܒܐ ܝܪܕܐ ܝܠܗ متابعة ܘܐܢ ܡܢܕܝܢ̈ܐ. بس ܐܘܐ ما يغنيك إنه ܐܝܬ ܒܠܘܟ ܗܪ المسألة الفنية. إنه ܐܢܬ 8 ܫܢ̈ܐ ܘܫܘܪܟܐ كبيرة بمباريات وكبيرة بطولات ومن كبيرة مدربين. ܘܚܙܝ ܐܢܬ ܡܐ خبرة ܫܩܝܠܐ ܝܘܢ ܐܢܐ ܡܢ ܕܐܢܐ ܛܘܠ، وكل مدرب، يعني، دخيل أسلوبه، كله ܐܢܐ، يعني، ܥܝܫܐ ܝܘܢ ܡܢܗ، ܘܐܢܐ ܦܠܝܚܐ ܝܘܢ ܡܢܗ ܓܘ ساحة، لأن ܐܢܐ هم مدير إداري ܝܘܢ ܗܘܐ، وهم مترجم ܝܘܢ ܗܘܐ. يعني، ܡܘܚ مساعد مدرب ܝܘܢ ܗܘܐ. فكله ܐܢܐ ܡܢܕܝܢ̈ܐ ܚܙܝܢ ܩܐܠܝ ܝܠܗ. يعني، ܗܣܬ ܐܕܝܐ مدربين ܫܕܪܝ ܠܗ معايشة لأوروبا. ܐܢܐ 8 ܫܢ̈ܐ معايشة ܝܘܢ ܗܘܐ. فܚܙܝ، ܟܡܐ ܐܝܬ ܠܝ قدرة إنه ܡܨܢ ܕܪܒܢ. طبيعي. ܡܨܢ ܕܪܒܢ، ܒܣ إدارة ܩܡ ܒܥܝܢ ܪܒܐ. ܪܒܐ ܨܦܝܝ. ܟܦܬܢ، ܟܠ ܒܪܢܫܐ، ܣܡܐ ܙܘܕܐ ܡܢ ܒܪܢܫܐ ܗܘܐ ܠܗ ܚܕ ܡܘܗܒܬܐ، ܚܕ موهبة، ܡܓܪܒܝ ܡܛܘܪܝ ܠܗ، ܡܓܪܒܝ ܗܘܝ ܒܪܘܝܐ، مبدعين ܓܘ ܕܗܘ مجال ܕܐܝܬ ܗܘܐ ܠܗܘܢ ܐܝܐ موهبة. ܡܝܩܪܘܬܘܟ ܐܝܟ ܛܠܢܐ ܕܓܘܬܬܐ ܕܐܩܠܐ، لاعب كرة قدم، ܒܪܝܫܐ ܝܘܬ إنه ܡܨܝܐ ܝܘܬ ܬܡܡܬ ܟܠ ܡܢܕܝ ܕܝܗܘܐ ܓܘ ܒܠܘܟ ܓܘ ܕܐܘܐ مجال، ܝܥܢܝ ܕܐܟܝ ܕܐܡܪܚ ܠܗ ܒܠܫܢܐ ܥܪܒܝܐ، حققت ذاتك في مجال كرة القدم، ܩܡ ܝܗܒܬ ܠܗ ܟܠ ܡܢܕܝ ܕܒܥܝܬ ܗܘܐ ܘܩܡ ܝܗܒܐ ܠܘܟ ܐܝ ܟܠ ܡܢܕܝ ܕܒܥܝܬ ܗܘܐ، ܝܢ ܡܢ ܕܐܟܝ ܝܠܗ ܕܐܦܢ ܩܐ ܗܢܓܘܬܐ، من باب المزاح، ܐܝܬܢ ܚܕ ܒܘܩܪܐ ܒܩܪܝ ܠܗ، لو ما كنت لاعب كرة قدم، ܫ كنت تتمنى أن تكون مثلا؟ لا، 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 أكيد، يعني، ܐܢܬ، مثلا، من عمر الأحداث، يعني، مثلا، الحدث ܕ16، 17 سنة، استمريت بالشغلة اللي ܒܥܝܬ ܠܗ، يعني، ܡܢܕܝ ܕܒܥܝܬ ܠܗ ܐܢܬ، ܦܠܚ ܠܘܟ ܒܝܗ. ܦܐܝ سعادة، يعني، ܪܒܐ ܡܢܕܝܢ̈ܐ ܘܪܒܐ مشاكل ܘܪܒܐ ظروف ܕܝܠܗ ܕܐܟܝ ܕܡܗܘܡܙܡ ܠܢ. إنه ܐܢܐ من نوع، ܚܕ نوع، يعني، إنه ܐܝܡܢ ܕܝܠܢ ܓܘ ساحة، ܝܡܢܫܢ ܟܠ ܡܢܕܝ. ܐܝܡܢ ܕܝܠܢ ܓܘ ܛܘܠܬܐ، ܟܠ ܡܢܕܝ ܝܡܢܫܢ ܪܒܝ. يعني، ܠܐ ܬܚܪܢ ܗܝܟ ܡܢܕܝ، ܠܐ ܬܚܪܢ ܒܒܝ ܘܠܐ ܐܚܘܢܝ ܘܠܐ ܚܒܪܝ ܘܠܐ ܗܝܟ ܡܢܕܝ ܠܐ ܬܚܪܢ. ܒܣ ܛܘܠܬܐ ܝܠܗ. ܐܝܡܢ ܕܦܪܩܢ ܡܢ ܛܘܠܬܐ، ܐܝ غير شكل ܝܠܗ. ܦܐܝܐ ܡܢܕܝ ܗܡ ܐܢܐ أعتقد ܚܕܟܐ ܠܝܛܢ ܐܬܝܐ من حبي ܩܐ كرة قدم أيضا، ܩܐ موهبة ܕܝܢ، وطموحي ܒܥܝܢ ܡܛܢ ܒܘܫ ܘܒܘܫ ܘܗܘܢ ܨܦܝܝ. فأعتقد ܐܝܐ ܡܢܕܝ ܗܡ ܐܢܐ ܩܡ ܣܥܕܐ ܠܝ ܪܒܐ، إنه ܪܒܐ مشاكل ܐܬܐ ܠܗ. ܒܣ ܠܐ ܗܘܐ ܠܘܟ، يعني، 100% ܒܥܝܬ حققت ܠܘܟ ܟܠ ܡܢܕܝ، لأن ܦܠܛ ܠܘܟ ܡܢ بلد. ܐܝܡܢ ܕܦܠܛܬ ܡܢ بلد، يعني، ܫܘܠܘܟ ܕܥܒܕܬ ܗܘܐ ܠܗ، وخاصة ܐܝܡܢ ܕܚܫܠܬ ܓܘ ܚܕ ܐܬܪܐ، ܠܝܬ ܠܗ علاقة ܓܘ كرة قدم، يعني، بالتسعينات كندا ܠܝܬ ܠܗ علاقة ܓܘ كرة قدم. ܠܝܬ ܗܘܐ ܠܗ شعبية ܐܝܐ رياضة. أبد، أبد، ܠܝܬ ܗܘܐ ܠܗ ܗܝܟ ܡܢܕܝ، فزحمة ܝܗܘܐ، صح، ܐܝ ܐܙܠܬ ܗܘܐ ܛܠܬ ܗܘܐ، مثلا، من مدينة لمدينة، ܐܝܬ ܗܘܐ ܒܥܝܬ ܛܠܬ، ܒܥܝܬ ܥܒܕܬ تدريب، ܒܣ مدة قصيرة ܝܠܗ ܪܒܐ. ܦܒܣ ܦܝܫܬ ܗܘܐ ܓܘ بلد ܕܝܘܟ، no. ܒܥܘܬ ܗܘܐ استمرار ܥܒܝܕܐ، ܒܥܘܬ ܗܘܐ استمرار ܥܒܝܕܐ للتدريب ܪܒܐ. يعني ܡܢ ܕܗܘ ܥܕܢܐ ܒܬ ܗܘܬ ܗܘܐ ܦܠܝܚܐ ܓܘ تدريب، وبالتدريب ܢܩܐ ܫܬܐ ܠܫܬܐ ܐܢܫܐ ܒܘܫ تطور ܟܒܪ ܒܗܘܐ، ܒܘܫ معلومات ܟܐ ܐܬܐ. فالإبداع المدرب كقائد هو، إبداع المدرب، ܐܝܡܢ ܒܝܢ، ܐܝܡܢ ܕܗܘܐ ܠܗ خبرة، ܘܗܘܐ حتى ܓܘ دورات، ܓܘ شهايد، ܓܘ معايشات ܕܝܗ. ܦܐܢܐ ܬܚܡܢܢ ܗܘܐ ܒܥܝܐ ܡܢܕܝ، ܒܣ ܠܐ ܗܘܐ ܠܗ لأن ܐܚܢܢ ܣܘܦܪܢ خارج العراق. ܪܒܐ ܨܦܝܝ ܟܦܬܢ، ܦܝܫ ܠܢ ܚܕܟܡܐ دقيقة ܒܨܘܪܐ ܩܕ ܦܐܫ ܚܬܝܡܐ ܐܗܐ ܣܘܕܐ ܕܝܗܘܐ ܪܒܐ ܒܣܝܡܐ ܘܡܚܡܠܢܐ. ܡܨܚ ܐܡܪܚ، ܡܙܠܬܐ المسيرة الكروية للكابتن باسل جورجيس، إذن ܝܗܘܐ حافلة بالعديد من المحطات، ܡܢܝܗܝ ܝܗܘܐ ܒܣܝܡܐ ܘܝܗܘܐ مصدر سعادة وإنجازات، ܘܡܢܝܗܝ ܝܗܘܐ ܡܦܫܡܢܐ، يعني حزينة، ܘܝܠܗ ܚܕ مسيرة فعلا تستحق أن يسلط عليها الضوء. ܐܝܐ ܚܕ ܐܕܬܪܝ، ܗܪ ܦܝܫܬ ܡܝܩܪܘܬܘܟ ܟܦܬܢ ܒܣܠ، ܚܕ ܐܬܠܝܛܝܐ، ܚܕ رياضي ܒܪܘܝܐ مبدع، ܝܘܬ ܚܕ ܡܢ ܕܐܢܝ ܦܪ̈ܨܘܦܐ ܕܥܡܢ ܟܠܕܝܐ ܣܘܪܝܝܐ ܐܬܘܪܝܐ ܐܝܬܠܗܘܢ ܐܝܩܪܐ ܒܡܝܩܪܘܬܘܟ، ܘܥܡܐ ܥܝܪܩܝܐ بشكل عام، الشعب العراقي، الجماهير العراقية أيضا، سعيدة وتتشرف باسم مثل باسل جورجيس، خدم الكرة العراقية ܩܐ ܫܢ̈ܐ ܝܪ̈ܝܟܐ، عالم كرة القدم أيضا ܒܬ ܬܚܪ ܫܡܘܟ، ܚܕ شخص أضاف وأعطى في هذا المجال. ܘܐܦ ܐܚܢܢ، ܦܪܨܘܦܐܝܬ ܘܐܝܟ ܚܘܪܙܐ ܘܐܝܟ ܩܢܝܬܐ ܐܝܩܪܢ ܪܒܐ ܓܘܪܐ ܝܠܗ ܕܗܘܐ ܠܘܟ ܥܡܢ ܟܦܬܢ، ܝܘܬ ܚܕ ܡܢ ܫܡܢ̈ܐ ܦܪ̈ܝܫܐ ܓܘ ܕܪܐ ܚܕܬܐ ܐܡܪܚ في العصر الحديث ܕܐܬܪܐ. ܐܢ ܡܚܘܒܐ ܝܘܬ ܐܡܪܬ ܚܕ ܡܢܕܝ ܓܘ ܚܬܡܬܐ ܕܐܗܐ ܚܠܩܬܐ. ܗܘܝܬ ܒܣܝܡܐ ܠܕܐܝܐ وصف ܘܕܐܝܐ كلمة ܕܐܝܩܪܐ. ܐܢܐ بصراحة يعني ܟܡܐ ܛܘܠܐ ܝܘܢ، ܟܡܐ ܚܙܝܐ ܝܘܢ ܡܢܕܝܢ̈ܐ ܣܘܕܢ̈ܐ ܘܠܐ ܣܘܕܢ̈ܐ ܘܡܘܚܙܢ̈ܐ ܘܡܦܪ̈ܚܐ، ܒܣ ܚܕ ܡܢܕܝ ܦܝܫܐ ܝܠܗ ܩܐܠܝ إنه ܐܝܡܢ ܕܐܢܐ ܪܚܫܢ ܓܘ شارع ܘܐܢܫ̈ܐ ܐܝܡܢ ܕܕܪܝ ܫܠܡܐ ܐܠܝ، ܡܚܒܬܐ ܕܐܢܫ̈ܐ، ܒܥܝܐ ابتسامة ܣܘܕܢܬܐ، وبكل ظروف، هو هذا كنز اللي كبير. يعني، ܐܝܐ ܡܢܕܝ، ܚܕ ܡܢܕܝ ܪܒܐ، ܪܒܐ، ܪܒܐ ܓܘܪܐ ܝܠܗ ܩܐܠܝ، ܐܝܡܢ ܕܐܙܠܢ ܒܐܝ ܡܕܝܢܬܐ ܕܓܘ عراق. ܡܚܒܬܐ ܕܐܢܫ̈ܐ ܘܡܝܩܪܬܐ ܕܐܢܫ̈ܐ ܘܐܢܬ تستحق ܟܪܬܢ. ܗܘ ܒܣܝܡܐ. فܐܝܐ ܡܢܕܝ أنا معتز بيها كثير، إنه أنا أبناء شعبي الكل كشعب عراقي، هالحفاوة، هالكلام الجميل، هالمساعدة، هالسلام المطمئن على كل شيء، يعني كل شيء، كل شيء بصراحة، يعني ܟܠ ܡܢܕܝ ܥܒܕܝ ܠܗ ܩܐܠܢ. ܫܟܝܪܐ ܐܠܗܐ. ܫܟܝܪܐ ܐܠܗܐ، ܘܗܘܝܬ ܒܣܝܡܐ ܪܒܐ ܐܠ أول لقاء أيضا، ܪܒܝ ܫܠܝܡܘܢ. وإن شاء الله ܒܬ ܚܙܚ ܠܘܟ مبدع أكثر وأكثر. وأتمنى لك كل موفقية ܩܐܠܘܟ ܘܩܐ إخواننا الكادر. ܪܒܐ ܗܘܝܬ ܒܣܝܡܐ كابتن، ܐܦ ܐܚܢܢ ܛܠܒܚ ܩܡ ܝܩܪܘܬܘܟ ܟܠ ܡܢܬܝܬܐ، ܐܢ ܓܘ ܚܝܘܟ ܦܪܨܘܦܝܐ، في حياتك الشخصية، ܝܢ ܓܘ ܚܝܘܟ ܐܬܠܝܛܝܐ رياضية، ܐܢ ܗܘܐ تدريب، ܐܢ ܗܘܐ إدارة، ܒܝܘܡܢ̈ܐ ܘܝܪ̈ܚܐ ܘܫܢ̈ܐ ܕܒܐܬܝܐ ܝܠܗ، ܘܨܚܝܘܬܐ ܘܚܘܠܡܢܐ ܛܒܐ ܘܚܝ̈ܐ ܝܪ̈ܝܟܐ. ܡܢܕܪܫ ܗܘܝܬ ܪܒܐ ܒܣܝܡܐ كابتن. ܒܣܝܡܐ ܪܒܐ. ܐܝܬ ܗܘܐ ܠܢ ܐܝܩܪܐ ܓܘܪܐ ܕܗܘܐ ܠܘܟ ܥܡܢ. ܗܘܝܬ ܒܣܝܡܐ عزيز، شكرا. ܚܙܝܢ̈ܢ ܚܒܝܒ̈ܐ، ܐܦ ܐܚܬܘܢ ܗܘܝܬܘܢ ܒܣܝܡ̈ܐ ܘܗܠ ܬܦܩܚ ܒܚܠܩܝܬ̈ܐ ܐܬܝܢ̈ܐ ܡܢ ܚܘܪܙܐ ܕܣܘܕܐ ܕܝܠܢܝܐ. ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.